ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། བྱིན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ། དཔལ་ལྡན་འཇིག་རྟེན་དབང་ཕྱུག་ཐམས་ཅད་ཀྱི། མཆོད་པའི་གཅིག་པུར་གྱུར་པ་ཆོས་ཀྱི་རྗེ། མཐའ་ཡས་འགྲོ་ལ་ཕན་བདེའི་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་ཕྱག་འཚལ་ལོ། ད་དེ་ནས་དེ་རིང་ཞག་མ་གཉིས་པའི་དེ་ནས་བཛྲ་གུ་རུའི་དུང་སྒྲུབ། བསགས་སྒྲུབ། དེ་ནས་མཛད་དང་མཛད་བཞིན་པ་ཡིན་ནོ། དེ་ནས་མདང་ཞུ་བ་ཙོགས་ལ། དེ་ནས་ང་དང་ཚང་མས་ད་བཛྲ་གུ་རུ་ད་མར་དུ་ང་དང་ཨི་ཀ་ལོ་ལྟར་དེ་ནས་ཚོགས་སེ་འཇིག་ནང་ཆ་ནོ་ཁྱིམ་བསགས་པའི་ད་ཚོགས་པའི་གྲ་སྒྲིག་གི་ཐོག་ད་ད་ལན་པོ་ཁྱེར་ཏེ་ནང་ད་དེ་གི་ཐེངས་29པ་འགྲུལ་ལེན་ཅིག་ནང་ཡིན་ནོ། དེ་ནས་དེ་ན་དེ་ནས་ཅིག་ང་དང་མི་ཚང་མ་ཐུགས་ཤེས། དེ་ནས་ཅིག་གི་ཇོ་བོ་གཙུག་ལག་ཁང་། དེ་ནས་ཅིག་གི་རྩ་ཆེན་པོ་བྱིན་རླབས་ཆེན་པོ། དེའི་ནང་ང་དང་ཚང་མ་མཉམ་པོ་འཛོམས་ཏེ་དེ་ནས་བཛྲ་གུ་རུའི་གཟུངས་སྔགས་བྱིན་རླབས་ཅན་བསགས་སྒྲུབ་ཅོ་ཅེས་པོ་མ་སྐལ་བ་བཟང་པོ་སོང་སྟེ་ནོ། སོང་པ་སང་དེ་ནས་ཅིག་གི་མདང་ཞུ་བ་ཙོགས་ལ་ད་དེ་རིང་ང་དང་ད་ཅིག་གི་ཅི་ཟེར་ཅན་ད་བཛྲ་གུ་རུའི་བསགས་སྒྲུབ་པོ་དམིགས་བསལ་ལས་ང་དང་དག་ས་དེ་ནས་ཅིག་གི་རྒྱ་ནག་གི་ནང་དེ་ནས་ཅིག་གི་ད་ནད་ཡམས་དེ་ནས་ཅིག་གི་སོག་པོ་ཞིག་ད་ཀོ་རོ་ན་བྷའི་རས་ཟེར་ཅིག་ནང་ད་ནད་ཡམས་ཅིག་མ་འཇིགས་སྣང་ཅན་ཅིག་འཕེལ་ལེན་ཅིག་ནང་ཆེན་ཅིག་ནང་ཡོད་དེ་ནོ། དེ་ལ་བརྟེན་ཏེ་ཡང་མི་མང་པོ་ཞིག་ལའང་ཤི་རྐྱེན་བྱུང་ཡིན་ཅིག་ནང་ཡོད་དེ་ནོ། ད་དེ་ཀུན་ནི་དོན་ལ་ཡང་དམིགས་བསལ་ལས་དེ་ནས་ཅིག་གི་བསམས་ཏེ་བཛྲ་གུ་རུ་བསགས་མཛད་མཛད་ནི་དེ་ནས་བཛྲ་གུ་རུའི་གཟུངས་སྔགས་བཏོན་ན་མཛད་ཅེས། དེ་དང་མཉམ་པོ་དེ་ནས་ཅིག་གི་རང་ད་རྗེ་བཙུན་སྒྲོལ་མའི་གཟུངས་སྔགས། ད་དེ་གཉིས་པོ་གཙོ་བོ་བཅོས་ཏེ་དེ་ནས་ཅིག་གི་གསུང་བ་མཛད་ཅེས་ཡིན་ནོ། དེ་ནས་ཅིག་གི་བཛྲ་གུ་རུ་དེ་ལ་དེ་ནས་ཅིག་གི་བྱིན་རླབས་དང་ནུས་པ་དངོས་གྲུབ་ཅི་ཐམས་ཅད་དེ་ནས་ཅིག་གི་ད་མྱུར་པོ་ཡོད་མཁན་པོ་དེ་ནས་ཅིག་གི་མདང་ཞུས་ཏེ་ནོག་ག། དེ་ན་ནང་བཞིན་སྒྲོལ་མ་དེ་ཡང་ང་དང་བསགས་ཐུབ་ན་ཕན་ཐོགས་ནུས་པ་ཆེན་མོ་ཡོད་དེ་ནོག་ག། ཅིག་གི་སྒྲོལ་མའི་ང་དང་ཚིག་ཟེར་ན་མོལ་ཏེ་ཡོད་མཁན་ནང་བཞིན་ལ་ཕྱག་འཚལ་ཉི་མ་ཟླ་བ་རྒྱས་པའི་སྤྱན་གཉིས་པོ་ལ་འོད་རབ་གསལ་མ། ཧ་ར་གཉིས་བརྗོད་ཏུཏྟ་ར་ཡིས། ཤིན་ཏུ་དྲག་པོའི་རིམས་ནད་སེལ་མ་ཟེར་ཅིག་ནང་འདུག་ག་ཚིག་ཞིག། འོ་ད་དེ་ནས་ཅིག་གི་ནད་མང་རྐྱང་མ་ནི་ཆེན་མོ་ཞིག་ཤིན་ཏུ་ཟེར་ན་མ་ནད་ཆེན་མོ་ཞིག་ཟེར་ཏེ་ནོག་ག། ད་དག་ས་དེ་ནས་ཅིག་གི་རྒྱ་ནག་ནང་བིང་སྟེ་ཡོད་མཁན་ནི་ནད་ཙོགས་ཤིག་ཡང་ཡིན་ནོག་ག། ད་དེ་བོ་ནད་ཆེན་མོ་ཡིན་ནོག། སོང་པ་སང་དེ་ཀུན་ནང་དེ་ནས་ཅིག་གི་སེལ་ཐུབ་ཅེས་སི་ནུས་པ། དེ་ནས་ཅིག་གི་དེ་ཡང་དེ་ནས་ཅིག་གི་རྗེ་བཙུན་མ་འཕགས་མ་སྒྲོལ་མའི་གཟུངས་སྔགས། ད་དག་ས་གཟུངས་སྔགས་དེ་ལ་ཡང་ཅིག་གི་ཞི་བའི་གཟུངས་སྔགས་ཅིག་དང་དེ་ནས་ཅིག་གི་ཡང་དྲག་པོའི་གཟུངས་སྔགས་ཟེར་རིན་ཅིག་ནང་མོལ་ཏེ་ཡོད་ཀྱག། ད་དག་ས་དེ་ནས་ཅིག་གི་ནད་ཡམས་དེའི་ཞི་ཅེས་སི་ཐབས་ལམ་དེ་ལ་གཙོ་བོ་དེ་ད་ཅིག་གི་དྲག་པོའི་གཟུངས་སྔགས་པོ་གཙོ་བོ་བཅོས་ཏེ་བཏོན་ན་ཕན་ཐོགས་ཏན་ཏན་འབྱུང་ཐུབ་ཅེས་ཡོད་ཀྱག། སོང་པ་སང་དག་ས་ཚིག་གི་ནང་མོལ་མཁན་ནང་བཞིན་ལ་ཕྱག་འཚལ་ཉི་མ་ཟླ་བ་རྒྱས་པའི་གསུངས་ཏེ་འདུག་ག། ད་ཕྱག་འཚལ་ཟེར་ཅེས་པོ་ད་རྗེ་བཙུན་མ་འཕགས་མ་སྒྲོལ་མ་དེ་ལ་ཕྱག་འཚལ་ལོ་ཞུས་ཏེ་ནོག་ག། དེ་ཡང་ད་རྗེ་བཙུན་མ་འཕགས་མ་སྒྲོལ་མ་བོ་ད་དེ་ནས་ཅིག་གི་དྲག་པོའི་རྣམ་པ་བོ་ག་ཟུག་ཞིག་བཞུགས་ཏེ་ཡོད་ཀྱག་ཟེར་ན། དེ་ལ་དེ་ནས་ཅིག་གི་ད་རྗེ་བཙུན་མ་འཕགས་མ་སྒྲོལ་མ་དེ་ཡང་སྤྱན་དེ་ཡང་དེ་ནས་ཅིག་གི་ད་ཉི་མའི་སྤྱན་གྱིས་བརྒྱན་པ། འོ་ད་དེ་གི་དེ་ནས་ཅིག་གི་གཟུངས་སྔགས་དེ་ཡང་དེ་ནས་ཅིག་གི་ཧ་ར་གཉིས་བརྗོད་ཟེར་རིན་ཅིག་ནང་འདུག་ག། ཚིག་གི་ནང་ཨོཾ་ན་མོ་ཏཱ་རེ་ན་མོ་ཧ་རེ་ཧཱུྃ་ཧ་རེ་ཟེར་རིན་ཅིག་ནང་ཡོད་ཀྱག། དྲག་པོའི་གཟུངས་སྔགས་པོ། འོ་དེ་ན་ཧ་ར་ལན་གཉིས་སྔགས་ནང་བསྡུས་ཏེ་མི་རུག་ག། ཧ་ར་ཟེར་རིན་ཅིག་ནང་ཧ་ར་གཉིས་བརྗོད་ཟེར་སེ་འདུག་ག། དེ་ད་ཅིག་གི་དྲག་པོའི་གཟུངས་སྔགས་དེ་གསུངས་ཏེ་ཡིན་ཅེས་འདུག་ག། ཧ་ར་གཉིས་བརྗོད་ཏུཏྟ་ར་ཡིས་ཟེར། ད་དེ་ནི་ད་ཅིག་གི་ཞི་བའི་སྔགས་པོ་ནི་དེ་ནི་ང་དང་དུས་རྒྱུན་ནི་ང་དང་གསུང་ངན་ཅིག་ནང་འདུག་མཁན་པོ་ཡིན་ནོག་ག། དེ་ནི་ཅིག་གི་ད་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་ཅེས་པོ་ད་དེ་ཡིན་ནོག། ད་གང་ལྟར་དེ་ནི་ཅིག་གི་རང་གི་དུས་དེ་ནི་ཅིག་གི་ཐོབ་པ་དང་མཉམ་པོ་དེ་ནི་ཅིག་གི་ང་དང་ཚང་མས་ཅི་ཟེར་ཞིན་ད་བཛྲ་གུ་རུའི་གཟུངས་སྔགས་དེ་དང་དེ་ནི་ཅིག་གི་དག་ས་གོང་དུ་ཞུ་མཁན་ནང་བཞིན་ལ་རྗེ་བཙུན་མ་འཕགས་མ་སྒྲོལ་མའི་གཟུངས་སྔགས། དེ་ནི་ཅིག་གི་ཞི་བའི་གཟུངས་སྔགས་དང་དེ་ནང་ནས་ཀྱང་ད་ལྷག་པར་དུ་དྲག་པོའི་གཟུངས་སྔགས་དེ་དེ་ནི་ཅིག་གི་བཏོན་ཐུབ་ན་དེ་ནི་ཅིག་གི་ང་དང་ཅི་ཟེར་ཞིན་རང་གཞན་སེམས་ཅན་ཐམས་ཅད་ལ་ཕན་ཐོགས་མ་རྒྱ་ཆེན་པོ་ཞིག་འབྱུང་ཅེས། དེ་ནི་ཅིག་དེ་ལ་ཅང་ཐེ་ཚོམ་མེད་དེ་ནོག་པ། དེ་སོང་ད་དེ་ནི། ད་དེ་ནི་དེ་རིང་ད་དེ་རིང་ཟེར་ཅེས་མི་རུག་པ་ང་དང་དུས་རྒྱུན་ཅིག་གི་མ་ཎི་དུང་སྒྲུབ་རིགས་སལ་ལ་འགྲོ། བཛྲ་གུ་རུ་དུང་སྒྲུབ་ཡིན་འགྲོ། ཨ་མི་དེ་བི་དུང་སྒྲུབ་ཡིན་འགྲོ། ཅི་ཞིག་དུང་སྒྲུབ་སལ་ལ་ཡང་གོ་མ་ཁོ་རང་ང་དང་ཅི་དགོས་ཤེས་ཁག་ཅན་ཡིན་ནོག་ཟེར་ན་ཀུན་སློང་བཟང་པོ་ཟེར་ཅེས་པོ་མ་ཁག་ཅན་ཆ་ནོག། ཀུན་སློང་བཟང་པོ་ཞིག་སེམས་བཟང་པོ་ཞིག་ཅོ་ཅེས་པོ་སེམས་བཟང་པོའི་ཐོག་ནས་དེ་ནི་ང་དང་མ་ཎི་འདོན་ཅེས། འོ་ད་དེ་ནི་ཅིག་གི་སེམས་བཟང་པོ་དེ་ཡང་ག་ཟུག་ཞིག་དགོས་ས་ནོག་ཟེར་ན། འོ་ད་དེ་ནི་ཅིག་གི་བཛྲ་གུ་རུ་འདོན་ཅེས་པོ་ཁྱེར་ཏེ་ན་ང་དང་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་དེ་ནི་ཅིག་གི་ཁམས་གསུམ་འཁོར་བའི་སྡུག་བསྔལ་ལས་དེ་ནི་ཅིག་གི་ད་ཅི་ཟེར་ཞིན་བྲལ་ཏེ་དེ་ནི་ཅིག་གི་རྣམ་འདྲེན་གཏན་གྱི་བདེ་བ་རྫོགས་པའི་སངས་རྒྱས་ཀྱི་གོ་འཕང་ད་མཐར་ཐུག་ལ་ད་དེ་ཐོབ་ཅེས་སི་ང་དང་གསོལ་བ་སྨོན་ལམ་དེ་ཟུག་ཞིག་བཏབ་དགོས་ས་ནོག། ད་གནས་སྐབས་ལ་ནི་དེ་ནི་ཅིག་གི་ད་སེམས་ཅན་ང་དང་ཚང་མ་ད་ཅིག་གི་ཚེ་རིང་ནད་མེད་བདེ་སྐྱིད་དང་ལྡན་པ་ལོངས་སྤྱོད་དང་ལྡན་པ་ཟེར་ར་ཙོགས་ང་དང་དེ་གནས་སྐབས་ལ་དེ་བོ་དགོས་ས་ནོག། མཐར་ཐུག་ལ་དེ་ནི་ཅིག་གི་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ཕི་ཡ་ངས་བཛྲ་གུ་རུའི་གསག་སྒྲུབ་ཞིག་ཅོ་བ་ཡོངས་པིན་སྙམ་པའི་བསམ་པ་དེ་ཟུག་ཞིག་ད་ག་ནས་མེད་ང་དང་བསམ་ཐུབ་པ་དགོས་ས་ནོག་ག། དེ་མ་ནི་ང་དང་ཅང་གང་བསམ་པ་མ་བཏང་ཡིན་ན་ཟུག་གི་ཁ་ནས་ཅིག་གི་ཨོཾ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་རིན་ཅིག་ནང་ད་ཅིག་གི་བསམ་པ་ཞིག་དེ་ཟུག་ཞིག་ཅང་བཏང་རྒྱུ་མེད་ན་ད་ཚིག་གཅིག་པོ་ཞིག་ད་གཟུངས་སྔགས་གཅིག་པོ་ཞིག་འདོན་ནིན་ཆ་ན་ནི་ད་ཕན་ཐོགས་རྒྱ་ཆེན་པོ་ཞིག་ཡང་ཅང་ཡོད་ད་ཡིན་བསམ་བསམ་ཅིག་ད་ངག་གི་སྒྲིབ་པ་རིགས་ད་ཆང་ཆུང་རིགས་ཙོགས་རིགས་ཙ་པིག་རིགས་དག་ན་མ་ནི་ཕན་ཐོགས་རྒྱ་ཆེན་པོ་ཅང་ཡོང་བ་མ་ནོག། སོང་པ་སང་དེའི་སྐོར་ལ་ད་ང་དང་དེ་ནས་ཅིག་གི་བཛྲ་གུ་རུའི་དོན་དག་དེ་ནས་ཅིག་གི་ཅི་ཟེར་ཞིན་ད་སྒོམ་ཚུལ་ཕན་ཡོན་ད་དེ་ཀུན་དང་ཞུ་ཚར་ཏེ་ནོག་པ། ཞུ་མཁན་ནང་བཞིན་ལ་དེ་ནས་ཅིག་གི་ཚང་མས་ཐུགས་ལ་བོར་ར་མཛད་དེ་དེ་ནས་བཛྲ་གུ་རུ་འདོན་ན་མཛད་མཛད་ནས་ང་དང་སྒོམ་མིན་ཅིག་ནང་དེ་ནས་བཛྲ་གུ་རུ་སལ་ཅེས་ཡིན་ནོག། ད་དེ་ནས་ད་ཅིག་གི་ང་དང་ཅི་ཟེར་ཞིན་ད་ང་དང་མི་ཚང་མས་ད་ཅིག་གི་བསམ་པ་ག་ཟུག་ཞིག་ཡོང་དགོས་ས་ནོག་ཟེར་ན་ད་དུས་རྒྱུན་ནས་ང་དང་བསམ་པ་བོར་ཅེས་ཡིན་ནོག། དེ་ད་དེ་རིང་དག་ས་ཆོས་ཞུ་བའི་སྐབས་ཀྱི་བསམ་པ་ཅིག་པོ་མ་ནོག། དུས་རྒྱུན་ནས་ཡིན་ན་ཡང་ང་དང་ཅིག་གི་ད་ཅི་ཟེར་ཞིན་ད་བློ་ལྡོག་རྣམ་པ་བཞི་ཟེར་རིན་ཅིག་ནང་ཡོང་འདུག་ག། ད་དེ་ནས་ཅིག་གི་དལ་འབྱོར་རྙེད་པར་དཀའ་བ། འཆི་བ་མི་རྟག་པ། ལས་རྒྱུ་འབྲས། འཁོར་བའི་ཉེས་དམིགས་ཟེར་རིན་ཅིག་ནང་ད་དེ་བཞི་པོ་ག་ནས་མེད་ང་དང་སེམས་མེད་ནའང་དུས་རྒྱུན་ང་དང་ད་ནང་པ་ཞིག་མན་ན་ནི་ཅི་ཤེས་མེད་ནི་ནང་པ་ཡིན་ན་ནི་དེ་བཞི་པོ་སེམས་མེད་ན་དུས་རྒྱུན་དྲན་ནིན་ཅིག་ནང་འདུག་དགོས་ས་ནོག། འོ་ད་དེ་ལ་ཅིག་གི་དང་པོ་མགོ་དང་མགོ་མ་བསམ་པ་བཏང་ན་ཅིག་གི་རང་རེ་ང་དང་སྐྱེ་དཀའ་བ་འཛམ་བུ་གླིང་ངི་ནང་ང་དང་སྐྱེ་ཡ་མཛད་དེ་ནོག། འཛམ་བུ་གླིང་ངི་ནང་ནི་སྤྱིར་སྐྱེ་བ་དཀའ་བ་ཡིན་ནོག་པ། དེ་ནང་ནས་ཀྱང་དེ་ནི་ཅིག་གི་ད་ཐོབ་པར་དཀའ་བ་དལ་འབྱོར་གྱི་མི་ལུས་རིན་པོ་ཆེ་དེ་དེ་བས་ཀྱང་དེ་ནི་ཅིག་གི་ད་ཐོབ་དཀའ་བ་ཡིན་ནོག་པ། ད་དག་ས་ང་དང་བསམ་པ་བཏང་ན་ནི་མི་ལུས་སང་དེ་ནི་ཅིག་གི་མི་ལུས་རིན་པོ་ཆེ་ཟེར་ཏེ་རིན་པོ་ཆེ་སྒྲ་སྦྱར་མཁན་ནི་དེ་མི་ལུས་ཤིག་ཐོབ་ཟེར་འདུག་ག། ད་དེ་རིན་པོ་ཆེའི་སྒྲ་སྦྱར་ཅེས་སི་རྒྱུ་མཚན་ཅི་ཡོད་ཀྱག་ཟེར་ན་ང་དང་མི་གཞན་དང་རིན་པོ་ཆེ་མི་ལུས་རིན་པོ་ཆེ་དང་མི་ལུས་གཉིས་ཙམ་ཅིག་ལ་ཁྱད་པར་ཆེན་མོ་ཅི་ཡོད་ཀྱག་ཟེར་ན་མི་ལུས་ཙམ་ཅིག་ལ་དེ་ནི་ཅིག་གི་ཆོས་ཅོས་པའི་ཅོ་ཅེས་སི་དེ་ནི་ཅིག་གི་སྐབས་མེད་མཁན་ནང་འཇིག་རྟེན་འཛམ་བུ་གླིང་ངི་ནང་མང་པོ་ཡོད་ཀྱག། ང་དང་མི་ལུས་གཅིག་པོ་མ་ཚད་མི་ལུས་རིན་པོ་ཆེ་ཟེར་ཏེ་ང་དང་རིན་པོ་ཆེའི་མིང་ཅིག་ཐོབ་པ་མཛད་དེ་འདུག་ག། འོ་དེ་ཅི་ཡིན་ནོག་ཟེར་ན་ང་དང་གཞན་དང་བརྩིས་ན་ལྷག་པར་དུ་ང་དང་དམིགས་བསལ་ལས་ཅི་ཡོད་ཀྱག་ཟེར་ན་ཆོས་ཅོ་ཅེས་སི་དེ་ནི་ཅིག་གི་མཐུན་རྐྱེན་ཕུན་སུམ་ཚོགས་པ་ཞིག་ང་དང་ཚང་སྟེ་ཡོད་ཀྱག། གཞན་སང་བརྩིས་ན་འཇིག་རྟེན་འཛམ་བུ་གླིང་གི་ནང་ནི་ཆོས་དང་མ་མཇལ་མཁན། འོ་ད་དེ་ནི་ཅིག་གི་སངས་རྒྱས་ཀྱི་བསྟན་པ་དང་མ་མཇལ་མཁན་ཆོས་དར་སའི་ཡུལ་ལ་མ་སྐྱེ་མི་དེ་ནི་ཅིག་གི་ཙམ་ཞིག་མང་པོ་ཡོད་ཀྱག། དེ་ཀུན་སང་བརྩིས་ནི་ང་དང་ཅིག་གི་ད་བསོད་བདེ་ཆེ་ཡ་ཙོགས། འོ་ད་དེ་ནི་ཅིག་གི་ཆོས་ཅོ་ཅེས་སི་སྐབས་པོ་ང་དང་དམིགས་བསལ་ཅིག་ཡོད་དེ་ནོག་པ། འོ་དེ་རེད། ད་དེ་ནས་ཅིག་གི་འཕྲད་དཀའ་བ་བླ་མ་དགེ་བའི་བཤེས་གཉེན་ཟེར་རིན་ཅིག་ང་ཡོང་བ་ནོག། མི་ལུས་རིན་པོ་ཆེ་ཞིག་ཐོབ་ན་ཡང་དེ་ནས་ཅིག་གི་བླ་མ་དགེ་བའི་བཤེས་གཉེན་དང་ང་མཇལ་ལའང་དེ་ནས་ཡང་མང་པོ་ཡོད་ཀྱག་ང་དང་། སོང་པ་སང་ང་དང་དག་ས་དེ་ཟུག་ཞིག་མ་ནོག། བླ་མ་དགེ་བའི་བཤེས་གཉེན་སྐྱེས་བུ་དམ་པ་མང་པོ་ཞིག་ང་དང་མཇལ་ཏེ་ནོག། མང་པོ་ཞིག་གི་སྐུ་མདུན་ནས་ང་དང་བཀའ་ཆོས་བཀའ་དབང་ཀུན་ཐོབ་སྟེ་ནོག་པ། འོ་དེ་ད་དེ་ནས་ཅིག་གི་བླ་མ་དགེ་བའི་བཤེས་གཉེན་ཀུན་མཇལ་དཀའ་ན་ཡང་ང་དང་མཇལ་ཏེ་ནོག། ད་དེ་ཅི་སོང་སྟེ་ནོག་ཟེར་ན་ང་དང་སྐལ་བ་བཟང་པོ་སོང་སྟེ་ནོག་པ། འོ་ད་དེ་ནས་ཅིག་གི་དེ་བས་ཀྱང་དེ་ནས་ཅིག་གི་ད་དེ་ནས་ཅིག་གི་ད་དམིགས་བསལ་ཟེར་ན་རེ་ང་དང་དེ་ནས་ཅིག་གི་ཐོས་དཀའ་བ་དེ་ནས་ཅིག་གི་གསང་སྔགས་རྡོ་རྗེ་ཐེག་པའི་ཆོས་ཟབ་མོ་ཀུན་ན་ང་དང་ཅོ་ཤེས་སི་སྐབས་བཟང་པོ་ཞིག་ཡང་ཐོབ་སྟེ་ནོག་པ། ད་དེ་ཟུག་ཞིག་གི་སྐལ་པ་བཟང་པོ་ཅི་ཚང་མ་ཕུན་སུམ་ཚོགས་པ་ཡོད་ཟ་ནི་ད་དེ་ནས་ཅིག་གི་སྣང་མེད་ཡེངས་མེད་ལ་མ་བཞུགས་ས་ད་ང་དང་ཅི་ཅོ་དགོས་ས་ནོག་ཟེར་ན་དུས་སྐབས་ཀུན་ཐོབ་ཟ་ནི་ཆོས་རྣམ་པར་དག་པ་ཞིག་སྒྲུབ་དགོས་ས་ནོག་པ། དག་ས་ང་དང་ད་ཅིག་གི་བཛྲ་གུ་རུའི་གཟུངས་སྔགས་བསགས་སྒྲུབ་ཅོ་ཅེས་སི་སྐབས་བཟང་པོ་ཞིག་ཐོབ་སྟེ་ནོག། དེ་ནས་ང་དང་སེམས་དེ་ནས་ཅིག་གི་ཁ་ཡེངས་མི་ཡེངས་མ་མཛད་ད་དེ་ནས་བཛྲ་གུ་རུའི་གཟུངས་སྔགས་པོ་དེ་ནས་ཅིག་གི་གསུང་བ་མཛད་ཅེས་ཡིན་ནོག། དེ་རེད། ད་དེ་ནས་དེ་སོང་བ་ད་དལ་འབྱོར་གྱི་མི་ལུས་རིན་པོ་ཆེ་དེ་རྙེད་པར་དཀའ་བ་ཟེར་མཁན་ཅིག་ང་དང་བསམ་དགོས་ས་ནོག། ད་དེ་ནས་ཅིག་གི་ལེ་ལོ་སྤངས་ཏེ་དེ་ནས་ཅིག་གི་ད་སྣང་མེད་ཡེངས་མེད་ལ་བཞུགས་ཅེས་མ་ནོག་པ། དེ་ནས་ཅི་ཡོང་ཆ་ནོག་ཟེར་ན་འཆི་བ་མི་རྟག་པ་ཟེར་མཁན་པོ་ཡང་ཡོང་ཅེས་ལ་ཅང་ངེས་པ་མེད་ཀྱག། ནམ་ཞིག་ཡོང་ཡིན་ཅང་ཟེར་ཤེས་ཤེས་མེད་ཀྱག། ང་དང་མི་ཚེ་དེ་ལ་དེ་ནས་ཅིག་གི་རྟག་པ་བརྟན་པོ་དེ་ནས་ཅིག་གི་སྙིང་པོ་ཞིག་མ་ནི་མེད་དེ་ནོག་པ། འོ་སོང་པ་སང་ང་དང་ཆོས་པོ་སྒྲུབ་དགོས་ས་ནོག་གསུངས་ཏེ་ནོག་པ། ད་འཆི་བ་མི་རྟག་པའི་སྐོར་ཞིག་མདོར་བསྡུས་ཤིག་ཟུག་ཤིག་མོལ་ཏེ་ནོག། ད་དེ་ནས་ཅིག་གི་ལས་རྒྱུ་འབྲས་ཟེར་རིན་ཅིག་ན་ང་དང་ནང་པ་སངས་རྒྱས་པའི་དེ་ནས་ཅིག་གི་ཁས་ལེན། དེ་ནས་ཅིག་གི་ཡིད་ཆེས། དེ་ནས་ཀ་བོར་དགོས་ས་ནོག། ལས་བཟང་པོ་ཞིག་ཅོ་ན་དེའི་འབྲས་བུ་བདེ་བ་ཟེར་ཅེས་ཤིག། ལས་ངན་པ་ཞིག་ཅོ་ན་དེའི་འབྲས་བུ་སྡུག་བསྔལ་ཟེར་ཅེས་ཤིག་ག་ལ། སོང་པ་སང་ང་དང་དེ་ནས་ཅིག་གི་ད་ཤི་ཟ་ནི་དེ་ན་མ་གཏོགས་གཞན་ཅང་ཁུར་རྒྱུ་མེད་དེ་ནོག་པ། རྒྱུ་ནོར་ལོངས་སྤྱོད་མ་ནི་ཅི་ཞིག་རིའི་རྒྱལ་པོ་རི་རབ་ཙམ་ཞིག་སྤུངས་ཏེ་ཡོད་ན་ཡང་དེ་ནས་ཅིག་གི་ཤི་བའི་ལམ་ལ་ཤི་ཅེས་སི་ལམ་ལ་ཆ་ཟ་ནི་དེ་ཀུན་དེ་ནས་ཅིག་གི་མ་ནི་རང་དང་མཉམ་པོ་ཁུར་རྒྱུ་ཞིག་མི་རུག་ག། ང་དང་ལྟ་ནའང་ཧ་གོ་བ་ནོག། དེ་ད་ཅང་ཟེར་དགོས་ཤེས་མི་རུག་པ། འོ་ད་ཁུར་ཅེས་པོ་ཅི་ཡོད་ཀྱག་ཟེར་ན་ལས་བཟང་ངན་ཞིག་ཟེར་རིན་ཅིག་ན་མོལ་ཏེ་འདུག་ག། ལས་བཟང་པོ་ཞིག་དང་ངན་པ་ཞིག་གཉིས་ཡོད་ཀྱག། དེ་གཉིས་པོ་ཁུར་ཏེ་ཆ་ཅེས་ཡིན་ནོག། ལས་བཟང་པོ་ཞིག་ཅོས་ཏེ་ཡོད་ན་དེ་དང་བསྟུན་པའི་དེ་ནས་ཅིག་གི་ཡང་འབྲས་བུ་བཟང་པོ་ཞིག་ཐོབ་ཅེས་ཡིན་ནོག་པ། ལས་ངན་པ་ཞིག་བསགས་ཏེ་ཡོད་ན་དེའི་འབྲས་བུ་སྡུག་བསྔལ་ཟེར་རིན་ཅིག་ན་ང་དང་ཡོང་བ་ནོག། དེ་སོང་ལས་རྒྱུ་འབྲས་ཟེར་རིན་ཅིག་ན་འཁོར་བའི་ཉེས་དམིགས་ཟེར་ཏེ་འདུག་ག། བློ་ལྡོག་རྣམ་པ་བཞིའི་ནང་ནས་མཇུག་མ་དེ་ལ་ད་འཁོར་བའི་ཉེས་དམིགས་ཟེར་རིན་ཅིག་ན་མོལ་ཏེ་ནོག། ད་ཁམས་གསུམ་འཁོར་བ་ཟེར་མཁན་པོ་ཅི་ཡིན་ནོག། རིགས་དྲུག་ཟེར་ཏེ་མོལ་ལ་མི་རུག་ག། ངན་སོང་གསུམ་དང་མཐོ་རིས་གསུམ་ཟེར་རིན་ཅིག་ན་དམྱལ་བ་ཡི་དྭགས་དུད་འགྲོ་ངན་སོང་གསུམ་ཡིན་ནོག། དེ་ནས་ཅིག་གི་མཐོ་རིས་གསུམ་ཟེར་རིན་ཅིག་ན་མི་ལྷ་ལྷ་མ་ཡིན་ཟེར་རིན་ཅིག་ན་ཡོད་ཀྱག། ད་དེ་ནང་ང་ད་ཅིག་གི་སྐྱེ་བ་འཁོར་བ་ཐོག་མ་མེད་པ་ནས་ད་ཅིག་གི་ལས་ཉོན་གྱི་དབང་གིས་ད་ང་དང་དེ་ནང་འཁོར་རིན་ཅིག་ན་ལུས་སེ་ནོག། བར་བར་ལ་དགེ་བ་རིགས་ཅོ་མཁན་ཅིག་ཅོས་མཁན་ནི་བཞག་སྟེ་དེ་ནས་ཅིག་གི་ལྷ་དང་མི་ཞིག་ལ་སྐྱེ། དེ་ནས་ཅིག་གི་ད་བར་བར་ལ་སྡིག་པ་བསགས་མཁན་ནི་བཞག་སྟེ་ད་ཅིག་གི་མ་དམྱལ་བ་ཡི་དྭགས་དུད་འགྲོ་དེ་གསུམ་མའི་ནང་སྐྱེས་ཏེ་ད་དེ་དྲུག་ནི་མ་གཏོགས་དེ་ཀ་ནས་མ་ནས་ཐར་མ་ཐུབ་པ་ལུས་ཏེ་ནོག་པ། འཁོར་རིན་ཅིག་ན་འཁོར་ཏེ་ལུས་ཏེ་ནོག་པ། སོང་པ་སང་ང་དང་ད་ཅིག་གི་སྡུག་བསྔལ་ཨ་སི་ལི་སྡུག་བསྔལ་ཀུན་ནས་ག་དེ་ང་དང་ཐར་དགོས་ན་ག་ཏོ་ད་ཆོས་རྣམ་པར་དག་པ་ཞིག་བསྒྲུབས་ཏེ་དེ་ནས་ཅིག་གི་ང་དང་མི་དགེ་བ་ཀུན་ཚུལ་བཞིན་དུ་སྤངས་ཏེ་འོ་ད་དེ་ནས་ཅིག་གི་དགེ་བ་ཀུན་ཚུལ་བཞིན་དུ་ང་དང་ཅོ་ཤེས་ན་དེ་ནས་ཅིག་གི་ང་དང་ཁམས་གསུམ་འཁོར་བ་འདི་ནང་ལས་འདི་ནང་ནས་ད་ཅིག་གི་གྲོལ་ཅེས་སི་སྐབས་ཟེར་ནའང་རེ་ང་དང་གྲོལ་ཉན་ཅེས་ཡོད་ད་ཡོད་དེ་ནོག་པ། འོ་ང་དང་བརྩོན་འགྲུས་ཅོ་དགོས་ས་ནོག། འོ་ད་དེ་རེ་དག་ས་ཡིན་ན་ཙུག་རེ་ལ་ད་ཅིག་གི་བློ་ལྡོག་རྣམ་པ་བཞིའི་སྐོར་ལ་ད་མདོར་བསྡུས་ཤིག་ཞུས་བཏང་སྤིན། ང་དང་དེ་ཀུན་ཁག་ཅན་ཡིན་ནོག་པ། དུས་རྒྱུན་གྱི་ད་ཅིག་གི་མི་ཚེ་ནང་བསམ་པ་བཏང་དགོས་ས་ནོག། དལ་འབྱོར་རྙེད་པར་དཀའ་བ། འཆི་བ་མི་རྟག་པ། ལས་རྒྱུ་འབྲས། འཁོར་བའི་ཉེས་དམིགས་ཟེར་རིན་ཅིག་ན་དེ་ཞིག་ང་དང་བསམ་པ་བཏང་ཐུབ་ན་ཕན་ཐོགས་ཅི་ཡོད་ཀྱག། སྙིང་པོ་ཅི་ཡོད་ཀྱག་ཟེར་ན་ཆོས་ཅོ་ཅེས་ལ་མ་ཕན་ཐོགས་དམིགས་བསལ་ཅིག་ཡོང་བ་ནོག། ང་དང་དམིགས་བསལ་ལ་དེ་ནི་ཅིག་གི་འོ་སྡིག་པ་བསགས་རྒྱུ་མི་རུག་གི། གཞན་ལ་གནོད་པ་སྐྱེལ་རྒྱུ་མི་རུག་གི། འོ་ད་ཅིག་གི་ཤི་ཅེས་ཟེར་མཁན་ཅིག་ཡོང་བ་ནོག་གི། འོ་ད་དེ་ནི་ཅིག་གི་སྡིག་པ་ཞིག་བྱུང་བ་ནོག། སྡིག་པ་ལ་བརྟེན་ཏེ་འབྲས་བུ་སྡུག་བསྔལ་ཡོང་བ་ནོག་གི་ཟེར་མཁན་ཅིག་ང་དང་སེམས་མི་ནང་དེ་ནི་ཡོང་ཆ་ནོག། སེམས་མི་ནང་ཡོང་མཁན་ནི་བཞག་སྟེ་དེ་ནི་ང་དང་སྡིག་པ་རིགས་ང་དང་བསགས་ས་མ་ནོག། སྡིག་པ་མ་བསགས་ན་དེ་ནི་ང་དང་རང་བཞིན་ནི་དགེ་བ་སོང་སྟེ་ནོག། དེ་ནི་ཅིག་གི་དེའི་འབྲས་བུ་བདེ་བ་ཟེར་མཁན་ང་དང་ཐོབ་ཅེས་ཟེར་ནོག། འོ་དེ་རེད། ད་དག་ས་ བློ་ལྡོག་རྣམ་པ་བཞིའི་སྐོར་ལ་ད་མདོར་བསྡུས་ཤིག་གི་ན་ཟུག་གི་ད་ཅིག་གི་སེམས་ལ་ངེས་ཅེས་སི་ཕི་ཡ། ད་ཅིག་གི་ཤེས་མ་ཤེས་མཁན་ད་མེད་དེ་ནོག། ཚང་མས་ཤེས་ས་ནོག། ཡིན་ན་ཡང་ད་ཅིག་གི་བསམ་པ་བཏང་མཁན་མེད་དེ་ནོག། དཀོན་པོ་ཡིན་ནོག། འོ་དེ་སོང་ད་དེ་ནས་ད་མདང་ཞུ་བ་ཙོགས་ལ་དེ་རིང་ང་ཏང་ད་ཅིག་གི་བར་དོའི་སྐོར་ལ་ཅིག་གི་བཤད་ཅེས་བསམ་པའི་ཡོངས་ཅེས་ཟེར་ན་ང་ཏང་བར་དོ་བོ་ཁྱེར་ཏེ་ན་ང་ཏང་ཁག་ཆེན་ཆ་ནོག། ང་ཏང་ཚང་མ་དེ་ནས་ཅིག་གི་བར་དོའི་གནས་སི་ནང་ང་མ་འཁོར་མཁན་མི་གཅིག་གཅིག་མེད་དེ་ནོག། ང་ཏང་མི་ཚང་མ་བར་དོའི་གནས་སི་ནང་ང་དེ་ནས་ཅིག་གི་ཆ་དགོས་ས་ནོག། ད་ང་ཏང་དེ་ནས་ཅིག་གི་ད་ཅི་གོང་དུ་ཞུ་བ་ཙོགས་ལ་མི་རྟག་པའི་ཞུ་བ་ཙོགས་ལ་ང་ཏང་དེ་ནས་ཅིག་གི་མ་ཤི་ཡ། དེ་ནས་ཅིག་གི་སོན་ཏེ་འདུག་མཁན་ནི་མི་གཅིག་གཅིག་མེད་དེ་ནོག་ཡ། དེ་ནས་ཅིག་གི་མཐོན་པོ་བླ་མ་དང་རྒྱལ་པོ་ཡིན་འགྲོ། ད་དེ་ནས་ཅིག་གི་མ་དེ་ནས་ཅིག་གི་སྨན་པ་དེ་ནས་ཅིག་གི་སྤྲང་པོ་ཟེར་ན་རེ། ད་དེ་ཚུན་ཆད་ལ་དེ་ནས་ཅིག་གི་མ་ཤི་ཡ་འཇིག་རྟེན་ནི་ཁམས་མི་ནང་ང་དེ་ནས་ཅིག་གི་འདུག་རྒྱུ་ཞིག་ནི་སུ་ཞིག་ལའང་མེད་དེ་ནོག། ཚང་མ་ཆ་དགོས་ས་ནོག། དེའི་ལམ་ནས་བསགས་ཏེ་ཆ་དགོས་ས་ནོག། ད་དེ་ནས་ད་སྤྱིར་བཏང་དང་དང་པོ་ང་ཏང་བར་དོ་ཟེར་མཁན་པོ་ཧ་གོ་དགོས་ས་ནོག། བར་དོ་ཟེར་མཁན་པོ་ད་དེ་ནས་ཅིག་གི་ཡ་སྟེང་ལ་ཡང་མ་སླེབས་མ་འོག་ལ་ཡང་མ་སླེབས་པ་ད་བར་ལ་ཡོད་མཁན་ཞིག་ལ་ད་བར་དོ་ཟེར་ཏེ་ད་སྤྱིར་བཏང་དེ་ཟུག་ཞིག་ཟེར་ར་ནོག། བར་ཟེར་མཁན་པོ་དེ་ཟུག་ཞིག་ཡིན་ནོག། ད་དག་ས་ང་ཏང་བར་དོ་བོ་ག་ཟུག་ཞིག་ལ་གོ་དགོས་ས་ནོག་ཟེར་ན། ཡ་ཐར་པ་སངས་རྒྱས་ཀྱི་གོ་འཕང་ལ་ཡང་བགྲོད་མ་ཐུབ་སླེབས་མ་ཐུབ། དེ་ནས་ཅིག་གི་མ་དེ་ནས་ཅིག་གི་ངན་འགྲོའི་ལམ་ལ་ཡང་ཆ་མ་ཐུབ་པ་ཡིན་ན་ཟུག་དེ་བར་ལ་དེ་ནས་ཅིག་ཡང་འཁོར་རིན་ཅིག་ནང་ལུས་སི་གནས་སྐབས་ཅིག་བྱུང་བ་ནོག། ད་དེ་ལ་བར་དོ་ཟེར་རིན་ཅིག་ནང་ཡོང་འདུག་ག། ད་དེ་ནས་ད་བར་དོའི་གནས་སི་ནང་ང་སྐྱེ་མཁན་ནི་གང་ཟག་པོ་ད་དེ་ནས་ག་ཟུག་ཞིག་ཡོང་བ་ནོག་ཟེར་ན། དེ་ན་དེ་ནས་ཅིག་གི་ད་ང་ཏང་ཙོགས་ལ་ད་ཅིག་གི་དགེ་བ་ཡང་དེ་ཙམ་ཅིག་དེ་ནས་ཅིག་གི་སྒྲུབ་མ་ཐུབ་མཁན། སྡིག་པ་ཡང་དེ་ཙམ་ཆེན་མོ་ཞིག་མ་བསགས་མཁན་ཡིན་ན་ཟུག་ད་འབྲིང་འབྲིང་ཞིག་ཡོང་བ་མི་རུག་ག། དེ་མི་ཀུན་ཀུན་ང་ཏང་བར་དོའི་གནས་སི་ནང་ང་འཁོར་རིན་ཅིག་ནང་ལུས་ས་ཀྱང་། དེ་མ་ཡིན་པའི་ཡང་ཅིག་གི་བར་དོའི་གནས་སི་ནང་མ་འཁོར་མཁན་ནང་ཡོད་དེ་ནོག། ཀ་བོ་དེ་ནི་ཅིག་གི་ཅི་ཡིན་ནོག་ཟེར་ན། དཔེར་ན་ཅིག་གི་ཆོས་རྣམ་པར་དག་པ་ཞིག་སྒྲུབ་མཁན། འོ་ད་དེ་ནི་ཅིག་གི་བླ་མ་སྐྱེས་བུ་དམ་པ་ཞིག་ཡིན་འགྲོ། འོ་ད་དེ་ནི་ཅིག་གི་ཆོས་རྣམ་པར་དག་པ་ཞིག་སྒྲུབ་མཁན་ཞིག་ཡིན་འགྲོ། དེ་ཀུན་དེ་ནི་ཅིག་གི་བར་དོའི་གནས་སི་ནང་ང་དེ་ནི་ཅིག་གི་འདུག་མ་དགོས་ས། དེ་ན་མ་ལ་དེ་ནི་ཅིག་གི་དབུགས་ཆད་མ་ཐག་ཏུ་དེ་ནི་ཅིག་གི་དག་པའི་ཞིང་ཁམས་ཀུན་ནི་ནང་ང་ཆ་ཐུབ་ཅེས་སི་དེ་ནི་ཅིག་གི་ནུས་པའང་ཡོད་དེ་ནོག་ག། ཡང་དེ་ནི་ཅིག་གི་བར་དོའི་གནས་སི་ནང་མ་འཁོར་མཁན་ནང་ཅིག་ཡོད་ཀྱག། དེའུ་ཅི་ཡིན་ནོག་ཟེར་ན་ད་མ་མི་སྡིག་ཅན་ཅིག་ཧ་ལ་མི་མ་ནི་སྡིག་པ་ཆེན་མོ་བསགས་མཁན་ཅིག། མངས་ཀྱང་དེ་ནི་ཧ་ལས་ཅེས་སི་སྡིག་པ་ཆེན་མོ་བསགས་མཁན་ནི་མི་ཞིག། དེ་དེ་ནི་ཅིག་གི་ད་ཤི་མ་ཐག་ཏུ་ཡ་ཐར་པའི་གོ་འཕང་སངས་རྒྱས་ཀྱི་གོ་འཕང་ད་ག་ནས་ཐོབ་ཅེས་སི་རེ་བའང་མ་ནི་མེད་དེ་ནོག། བར་དོའི་གནས་སི་ནང་ང་མ་འཁོར་ར་དབུགས་ཆད་མ་ཐག་ཏུ་དེ་ན་མ་ལ་མ་ངན་སོང་ལ་མ་ལྷུང་ཆ་མཁན་ནི་དེ་ནི་ཅིག་གི་ད་ཅི་ཟེར་ཅིན་གང་ཟག་ཟེར་ན་རེ་དེ་ཟུག་ཞིག་གི་ཡང་གནས་སྟངས་ཤིག་ཡང་ཡོད་དེ་ནོག། ད་དེ་མ་ཡིན་པའི་ད་མང་ཆེ་ཙོགས་ཤིག་ད་དེ་ན་ཡིན་ནོག། ང་ཏང་ཙོགས་ཟེར་རང་ད་ང་ཏང་ཙོགས་པོ་ཡིན་ནོག་བ། དེ་ནི་ཅིག་གི་ཡ་ཐར་པའི་ཞིང་ཁམས་ལ་ཡང་འདྲེན་མ་ཐུབ། མ་ངན་སོང་ལ་ཡང་མ་གི་ད་ན་ཟུག་བར་ལ་དེ་ནི་ཅིག་གི་ད་བར་དོའི་གནས་སི་ནང་ང་འཁོར་རིན་ཅིག་ནང་ལུས་མཁན་ད་དེ་ཟུག་ཞིག་གི་གནས་སྟངས་ཤིག་ཡོང་འདུག་བ། ད་མདོར་བསྡུས་བཏང་ན་ང་ཏང་ཚང་མ་མ་ཤི་ཡ་འདུག་མཁན་མེད་དེ་ནོག། ཚང་མ་ཤི་དགོས་སོ་ནོག། དེ་སོང་ང་ད་དེ་ནས་ད་སྤྱིར་དེ་ནས་ཅིག་གི་བར་དོ་དེ་ལ་ཅིག་གི་དབྱེ་བ་12། དེ་ནས་ཅིག་གི་དྲུག། ད་ཅིག་གི་བཤད་ཚུལ་མི་འདྲ་བ་མང་པོ་ཞིག་ཡོད་དེ་ནོག། ད་ཡོངས་གྲགས་མང་ཆེ་ཙོགས་ཤིག་ད་དེ་ན་བར་དོའི་དེ་ནས་ཅིག་གི་དབྱེ་བ་དྲུག་ཙོགས་ཤིག་ལའང་མང་ཆེ་དེ་ན་བཤད་ད་ནོག། སོང་པ་སང་ད་དེ་ནས་སྒོ་ནས་ང་ཏང་ཞུ་ཅེས་ཟེར་ནོག། དང་པོ་ཁྱེར་ཏེ་ན་ད་དེ་ནས་ཅིག་གི་སྐྱེ་གནས་བར་དོ་ཟེར་རིན་ཅིག་ནང་དེ་སོང་། གཉིས་པའོ་དེ་ནས་ཅིག་གི་རྨི་ལམ་བར་དོ་ཟེར་རིན་ཅིག་ནང་། གསུམ་པའོ་ཁྱེར་ཏེ་ན་དེ་ནས་ཅིག་གི་བསམ་གཏན་གྱི་བར་དོ་ཟེར་རིན་ཅིག་ནང་། དེ་ནས་བཞི་པའོ་དེ་ནས་ཅིག་གི་ད་འཆི་ཁའི་བར་དོ། འོ་དེ་ནས་ཅིག་གི་ལྔ་པའོ་དེ་ནས་ཅིག་གི་ད་ཆོས་ཉིད་བར་དོ་ཟེར་རིན་ཅིག་ནང་ཡོད་ཀྱག། དེ་ནས་ཅིག་དྲུག་པའོ་ཁྱེར་ཏེ་ན་ད་ཅིག་གི་སྲིད་པ་བར་དོ་ཟེར་རིན་ཅིག་ནང་། ད་དེ་དྲུག་པོ་བར་དོའི་ད་ཅིག་གི་དབྱེ་བ་དྲུག་ཙོགས་པོ་དེ་ཟུག་ཞིག་ཡིན་ནོག། སོང་པ་སང་ད་དེ་ཀུན་རེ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 ་བཅོས་ཏེ་མ་མདོར་བསྡུས་བཅོས་ཏེ་གོ་མ་ཧ་གོ་ཅེས་སི་ཕི་ཡ་ཅིག་ཞུས་ན། ད་སྐྱེ་གནས་བར་དོ་ཟེར་མཁན་པོ་ག་ཟུག་ཞིག་ལ་ངོས་འཛིན་དགོས་ས་ནོག་ཟེར་ན། མ་ཡི་མངལ་ནས་ད་ཅིག་གི་ ང་དང་ད་ཅིག་གི་ཕ་ཡི་ཁུ་བ་དང་མ་ཡི་ད་ཅིག་གི་ཁྲག་ལ་བརྟེན་ཏེ་ད་ཅིག་གི་གང་ལྟར་དེ་ནི་ཅིག་གི་མེར་མེར་པོ་དང་ནར་ནར་པོ་ལྟར་ལྟར་པོ་ཟེར་ཅིག་མིའི་གྲུབ་ཚུལ་ཅིག་ཡོད་དེ་ནོག། གང་ལྟར་དེ་ནི་ཅིག་གི་དེའི་གནས་སྐབས་དེ་ཡིན་ཆེད་དུ་ག་ད་སྐྱེ་གནས་བར་དོ་ཟེར་རིན་ཅིག་ནང་དེའི་གནས་སྐབས་ཤིག་ཡིན་འགྲོ་བསམ་གོ། ད་སྐྱེ་བའི་གནས་སྐབས། མ་ཡི་མངལ་ལས་སྐྱེ་བའི་གནས་སྐབས་དེའི་བར་དོ་དེ་ལ་སྐྱེ་གནས་བར་དོ་ཟེར་རིན་ཅིག་ནང་ད་མདོར་བསྡུས་ཞུ་སེ། དེ་ནས་ཅིག་གི་རྨི་ལམ་བར་དོ་ཟེར་རིན་ཅིག་ནང་ང་དང་དེ་ནས་ཅིག་གི་གཉིད་ལོག་ཚར་ཏེ་སྟིང་ནས་ཡང་དེ་ནས་ཅིག་གི་ང་དང་གཉིད་ལམ་རིགས་མཐོང་འདུག་པ། ད་དེ་ལ་ཡང་ཁོ་བར་དོ་ཞིག་ཡོད་དེ་ནོག། ད་བསམ་གཏན་གྱི་བར་དོ་ཟེར་རིན་ཅིག་ད་སྒོམ་མི་ནང་ཡང་དེ་ནས་ཅིག་གི་བཞུགས་ས་མཛད་དེ་ཡང་དེ་ལ་ཡང་བར་དོའི་གནས་སྐབས་ཤིག་ཡང་ཡོད་དེ་ཅི་འདུག་ག། ད་དེ་ནས་ཅིག་གི་འཆི་ཁའི་བར་དོ་ཟེར་རིན་ཅིག་ནང་ཡོད་ཀྱག། ད་དེ་ནས་ཅིག་གི་དེ་བོ་ཁྱེར་ཏེ་ན་ད་ང་དང་ཤི་རིམ། ཤི་ཟ་ནི་དེ་ནས་ཅིག་གི་ད་ཐིམ་རིམ། དེ་ནས་ཅིག་གི་ཕྱིའི་ཡུལ། དེ་ནས་ཅིག་གི་གཟུགས་སྒྲ་དྲི་རོ་རེག་བྱ། འོ་ད་དེ་ནས་ཅིག་གི་ནང་གི་དེ་ནས་ཅིག་གི་ད་ཡུལ། དེ་ནས་དབང་པོ་ལྔ་ཟེར་ར་ཙོགས་དེ་ཀུན་དེ་ནས་ཅིག་གི་རིམ་པས་རིམ་པས་བཅོས་ཏེ་འགག་ཆ་བའི་འགགས་ཏེ་ཆ་ནོག། དེ་ཡང་རིམ་པ་ཞིག་ཡོད་དེ་ནོག། དེ་ལ་དེ་ནས་ཡང་གནས་སྟངས་དེ་ལ་གནས་སྐབས་དེ་ལ་འཆི་ཁའི་བར་དོ་ཟེར་རིན་ཅིག་ནང་། འོ་ད་དེ་ནས་ཅིག་གི་ཆོས་ཉིད་བར་དོ་ཟེར་རིན་ཅིག་ནང་། འོ་ད་དེ་ནས་ཅིག་གི་སྲིད་པ་བར་དོ་ཟེར་གཙོ་བོ་ད་དག་ས་ང་དང་དེ་ན་ད་ཅིག་གི་ཤི་ཚར་ཏེ་སྟིང་ནས་དེ་ནས་ཅིག་གི་ད་ང་དང་ཟེར་ཅེས་ལ་ད་ཅིག་གི་ཞག་49ཚག་པ་དེ་བར་དོའི་གནས་སི་ནང་འཁོར་འདུག་ཟེར་ར་མ་ནོག། ང་དང་ད་དེའི་གནས་སྟངས་དེ་ལ་ད་ཅིག་གི་སྲིད་པ་བར་དོ་ཟེར་རིན་ཅིག་ནང་ད་མདོར་བསྡུས་ཞུ་སེ་ད་དེ་ཟུག་ཞིག་ནོག་པ། ད་དེ་ལ་ཙ་པིག་ཞིག་ཡང་མ་རྒྱས་བཤད་བཅོས་ཏེ་ཟེར་ན་ད་ཀུ་ལེ་ང་དང་ཡོག་པ་ཞུ་ཅེས་ཡིན་ནོག། ད་དག་ས་དེ་ཀུན་ཅི་ནི་ཅིག་གི་ད་མདོར་བསྡུས་བཅོས་ཏེ་ད་རེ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 ་ཙོགས་ཤིག་དེ་ཟུག་ཞིག་ཡིན་ནོག་ག། ད་བར་དོ་སྨོན་ལམ་དེ་ཡང་དེ་ནས་ཅིག་གི་དག་ས་ང་དང་རྒྱལ་དབང་ཀུན་དགའ་དཔལ་འབྱོར་གྱིས་མཛད་པའི་ད་བར་དོའི་སྨོན་ལམ་ང་དང་དེ་ནས་ཅིག་གི་ཞལ་འདོན་ཕྱོགས་བསྡེབས་པའི་ནང་ཡོད་མཁན་ནི་བར་དོ་སྨོན་ལམ་ད་དེ་ནས་ཀ་ནས་ད་ཅིག་གི་མདོར་བསྡུས་བཅོས་ཏེ་ཞུ་ཅེས་ཡིན། ད་དེ་ནས་ཅིག་གི་ད་དཔེ་ཆ་སིལ་ཤེས་མཁན་ཀུན་ནི་དཔེ་ཆའི་ནང་གཟིགས་ནང་ཡོད་དེ་ནོག། ཧ་གོ་བ་ནོག་པ། ད་དཔེ་ཆ་མེད་མཁན་ཀུན་ནི་དཔེ་ཆ་མེད་ན་ཁྱད་པར་མེད་ཀྱག། རང་ཡིན་ཅིག་གི་ཉན་ཏེ་བཞུགས་པ་དེ་ནས་ཅིག་གི་ཧ་གོ་མཁན་ཀུན་དེ་ནས་ཅིག་གི་སེམས་མི་ནང་བོར་ན་དེ་ང་དང་ཕན་ཐོགས་ཡོང་བ་ནོག་པ། ད་ད་ཅི་གོང་དུ་ཞུ་མཁན་ནང་བཞིན་ལ་ད་ང་དང་འཆི་བའི་ལམ་ལ་ཟེར་རིན་ཅིག་ང་དང་ཤི་ཅེས་སི་ལམ་ལ་ང་དང་ཆ་ཅེས་པོ་ནི་ཐེ་ཚོམ་མེད་དེ་ནོག་པ། ཅང་ཐེ་ཚོམ་ཞིག་རག་ག། ང་དང་མི་རུག་པ་ཐེ་ཚོམ་མེད་ཀྱག། ང་དང་མ་ནི་ཆ་ཅེས་ཆ་ནོག། ཞག་ཞིག་ག་ནི་མེད་ཆ་ནོག། མ་ནི་དུས་ཡུན་རིང་མོ་ཞིག་ཡིན་འགྲོ། དུས་ཡུན་ཐུང་ངུ་ཞིག་ཡིན་འགོར་ར་འགྲོ། མི་འདྲ་མི་འདྲ་ཡོད་ཀྱག་པ། གང་ལྟར་རིང་མོ་འགོར་ཞིག་ཐུང་ངུ་འགོར་ཞིག། ཤི་ཅེས་ཟེར་མཁན་པོ་ཏན་ཏན་ཞག་ཞིག་ང་དང་ཡོང་དང་ཡོང་ཐག་ཆོད་ཡོང་ནོག་པ། ཐེ་ཚོམ་མེད་དེ་ནོག། དེ་ལ་ཡོང་བ་མ་ནོག། ང་ཤི་ན་ཡི་ཅི་ཤི་ཤི་མེད་འགྲོ་བསམ་བསམ་ཅིག་ང་དང་བསམ་དགོས་ཤེས་སང་མེད་ཀྱག་པ། བསམ་དགོས་ཤེས་ཡང་མེད་ནོག། སུའང་བསམ་མ་མེད་ནོག། ཐེ་ཚོམ་མང་ཅོ་དགོས་ཤེས་མེད་ཀྱག། ད་དེ་ནས་ཤི་ཅེས་པོ་ཁོ་ཅིག་གི་རང་བཞིན་སོང་ན་ད་ཅི་ཞུ་བ་ཙོགས་ལ། ད་དེ་ནས་ཅིག་གི་འཆི་བའི་ལམ་ལ་ཆ་ཟ་ནི། ད་ང་དང་ཤི་བའི་ལམ་ལ་ཆ་ཟ་ནི། ད་ང་དང་ག་རུ་སྐྱེ་ཡང་ནོག་ཟེར་ན་བར་དོའི་གནས་སི་ནང་སྐྱེ་ཡང་ནོག་གསུངས་ཏེ་འདུག་པ། བར་དོའི་གནས་སི་ནང་། ད་དེ་ནས་ཅིག་གི་ད་བར་དོའི་གནས་སི་ནང་སྐྱེ་ཟ་ནི་དེའི་སྐབས་སུ་དེ་ནས་ཅིག་གི་ད་རང་ལ་ཕན་པའི་ད་ཅིག་གི་གྲོགས་ཤིག་སུ་ཡང་ཡོང་བ་མ་ནོག། བར་དོའི་གནས་སི་ནང་ང་ཡོང་བ་མ་ནོག། འོ་ད་དེ་ནས་ཅིག་གི་ད་དེ་ནས་ཅིག་གི་རང་དབང་མེད་པ་དེ་ནས་ཅིག་གི་ད་བྱ་སྒྲོ་རླུང་གིས་ཁྱེར་བ་ནང་བཞིན་གསུངས་ཏེ་འདུག་ག། བྱ་ཡི་སྒྲོ་ཡི་གཤོག་པ་རླུང་པོས་ཁྱེར་མཁན་ནང་བཞིན་ལ་རང་དབང་མེད་ཀྱག། ང་དང་བར་དོའི་སེམས་བར་དོའི་གནས་སི་ནང་སྐྱེ་མཁན་ནི་དེ་ནས་ཅིག་གི་ད་མི་དེ་དེ་ནས་ཅིག་གི་ཤར་གྱི་རླུང་གིས་དེ་ནས་ཅིག་གི་ལྷོ་ལ་དེད། ལྷོ་གི་རླུང་གིས་ནུབ་ལ་དེད། ནུབ་ཀྱི་རླུང་གིས་བྱང་ལ་དེད། ད་དེ་ཚོ་བཅོས་ཏེ་རང་དབང་མེད་པ་ད་གང་ལྟར་དེ་ནས་ཅིག་གི་བར་དོའི་གནས་སི་ནང་འཁོར་རེ་ཅིག་ནང་ལུས་ཟེར་ཀྱག། ད་རང་དབང་མེད་པ་རང་ཉིད་གཅིག་པུ་བར་དོའི་གནས་སི་ནང་ཆགས་དགོས། ད་བར་དོའི་ལམ་ལ་ཆ་ཟ་ནི་ད་ཅིག་གི་ཕན་ཐོགས་ཤིག་ནན་ཡིན་བསམ་ན་ཕན་ཐོགས་ཤིག་ཡོང་བཅུག་ཡིན་བསམ་ན་དེ་ནས་ཅིག་གི་ཡོང་ཉན་ཅེས་ཡོད་དེ་ཡིན་ཅེས་འདུག་ག། ད་དེ་ནས་ཅིག་གི་དེ་བོ་ག་ཟུག་གི་ཡོང་ཉན་ཅེས་ཡོད་དེ་ནོག་ཟེར་ན། ད་དག་ས་ང་དང་ཅིག་གི་གསོན་ཏེ་འདུག་ཟ་ནི་དག་ས་ང་དང་མ་ཤི་ཡ་གསོན་ཏེ་ཡིན་ནོག། དག་ས་ང་དང་ད་ཅིག་གི་བར་དོའི་གནས་སི་ནང་བྱ་སྒྲོའི་རླུང་གིས་ཁྱེར་བ་ནང་བཞིན་རང་དབང་མེད་པ་འདུག་ཅེས་མ་ཡིན་པ་རང་དབང་ཞིག་བཅོས་ཏེ་ཡང་ཁོ་འདུག་ཉན་ཅེས་ཤིག་ཡོད་ཅེས་ཡིན་ཅེས་འདུག་ག། དེ་བོ་ཁྱེར་ཏེ་ནང་ཅི་ཡིན་ནོག་ཟེར་ན་དག་ས་ང་དང་གསོན་ཏེ་འདུག་ཟ་ནི་བར་དོའི་ངོ་སྤྲོད་ཀུན་ཙ་པིག་རིག་རང་ཡི་ཧ་གོ་ཐུབ་ན་ཡང་དེ་ལ་བརྟེན་ཏེ་ང་དང་ཡང་ཅིག་གི་བར་དོའི་གནས་དེ་ལ་བར་དོ་ཡིན་པ་རང་གི་ངོ་ཤེས་ཐུབ་པ། འོ་ད་དེ་ནས་ཅིག་གི་ངོ་ཤེས་ཐུབ་ན་ད་དེ་ནས་ཅིག་གི་དེ་ལ་བརྟེན་ཏེ་ང་དང་བར་དོའི་གནས་སའི་ནང་ལ་སྡུག་བསྔལ་ཡང་ཅིག་གི་མྱོང་མ་དགོས་ས་ཕན་ཐོགས་རྒྱ་ཆེན་པོ་ཞིག་ང་དང་དེའི་ཀ་ནས་ཐོབ་པ་ཅིག་འདུག་ག། དཔེར་ན་ཅིག་གི་ང་དང་མི་ཞིག་གྲོངས་ཟ་ནས་དེ་ནས་ཅིག་གི་ད་སོན་ཏེ་འདུག་ཟ་ནས་ད་ཁོ་ཟེར་མ་དགོས་བར་དོའི་གནས་སྟངས་ཅི་ཟེར་ཅིག་ད་བར་དོའི་སྐོར་ལ་ང་དང་ཐོས་སོང་ན་རྒྱལ་ལ་ཡིན་ནོག། ཧ་ཕན་ཐོགས་ཆེན་མོ་ཡོང་བ་ནོག་པ། ད་ཅིག་གི་ཐོས་ཆེན་མ་ཤེས་ན་ཅི་ཟེར་སོན་ཏེ་འདུག་ཟ་ནས་ང་དང་ཐོས་ཏེ་མེད་ན་ག་ཏོ་ང་དང་གཤིན་པོའི་དེ་ནས་ཅིག་གི་ད་ཕུང་པོ་ཡི་དེའི་མདུན་ལ་ཡང་བར་དོའི་ཐོས་གྲོལ་རེ་ཡང་ང་དང་སིལ་བཅུག་སྲོལ་ཅིག་འདུག་ག། འོ་དེ་ཡང་ཅིག་གི་ཁོ་ཕན་ཐོགས་པ་རྒྱག་ག། ནི་ད་དེ་ནས་ཅིག་དེ་བས་ཀྱང་དེ་ང་དང་ཕན་ཐོགས་ཆེ་རིག་ནས་ནི་བསམ་ན་དག་ས་སོན་ཏེ་ཡོད་ཟ་ནས་དེ་ནས་ཅིག་གི་རང་བར་དོའི་སྐོར་པོ་ཙ་པིག་ཧ་གོ་ཐུབ་ན་ཕན་ཐོགས་ཆེ་རིག་ཙོགས་རིག་ཡོད་ཅེས་འདུག་ག། འོ་དེ་རེད། ད་གོང་གི་ཚིགས་བཅད་ད་བཞི་བོ་དྲུག་པོ་སྤུད་དེ་ད་དེ་ཅི་ཟེར་ཞིན་ད་དེ་ཡོག་མའི་ཚིག་ད་མི་རྟག་སྒྱུ་མའི་ལུས་འདི་བོར་བའི་ཚེ། ཆགས་སྡང་ཞེན་པའི་འཁྲི་བ་ཀུན་བཅད་ནས། སེམས་ཉིད་མ་བཅོས་རང་སར་བཞག་པ་ཡིས། འཆི་བ་ལམ་དུ་སློང་བར་བྱིན་གྱིས་རློབས་གསུངས་མཁན་ད་དེའི་ཚིག་ནས་མ་བཅོས་ཏེ་ང་དང་ཞུ་ཅེས་ཟེར་ནོག། ད་གོ་མ་ཁོ་རང་ད་ང་དང་ཅིག་གི་མི་གུན་ནི་ཧ་གོ་གོ་ཅེས་ཕན་ཐོགས་ཤིག་ནས་ནས་བསམ་ན་ད་གོ་མ་ཁོ་རང་ང་དང་ཅི་ཧ་གོ་གོས་ས་ནོག་ཟེར་ན། ད་ང་དང་ཚང་མ་དེ་ནས་ཅིག་གི་ཤི་ཅེས་ལ་དེ་ནས་ཅིག་གི་མི་འཇིགས་པ་ཞིག་ཅོ་གོས་ས་ནོག། དག་ས་ང་དང་མི་ཞིག་སུ་ཞིག་ཡིན་ན་ཡང་ད་ཅིག་གི་ཤི་ཅེས་ལ་ཙ་པིག་འཇིགས་ས་འགྲོ་བ། ད་དེ་ཡང་འཇིགས་སྣང་རྒྱལ་ལ་ཡིན་ནོག། ང་དང་ཤེས་ཏེ་ནོག་པ། ཤི་ཅེས་ཤིག་འདུག་བསམ་སྟེ་ཤེས་ཏེ་ནོག། ཁ་ཅིག་ཡོང་ནོག་མ་ནི། དེ་ནས་ཅིག་གི་ཤི་ཅེས་ཟེར་མཁན་ཅིག་མ་ནི་བསམ་པའང་མེད་དེ་ནོག། ཤི་ཡེ་དེ་ཡི་བསམ་སྟེ་ཡང་ཅིག་གི་ཐེ་ཚོམ་ཞིག་ཡང་མ་ནི་མེད་མཁན་ནི་བྱས་ཏེ་དེ་ནས་ཅིག་གི་ད་མི་དགེ་བ་དེ་ནས་ཅིག་གི་སྡིག་པ་ཚབས་ཆེན་པོ་ཞིག་མང་པོའང་བསགས་མཁན་ནང་ཡོད་དེ་ནོག་པ། དེ་ནས་ཅིག་གི་ཤི་ཅེས་ཟེར་མཁན་པོ་ཕྱོགས་གཅིག་ནས་ཧ་མ་གོ་བ་ཡིན་ནོག། ད་ཅིག་གི་ཧ་གོ་སྟེ་དེ་ནས་ཅིག་གི་ད་འཇིགས་པ་ཡིན་ནོག་ཟེར་མཁན་པོའང་དེ་ནས་ཅིག་གི་ཡང་འཇིགས་པ་མེད་པ་ང་དང་ཅོ་གོ་ཤེས་པོའང་ཐག་ཆད་ནས་ཅིག་འདུག་ག། ད་འཇིགས་པ་མེད་ཅེས་པོ་ང་དང་ཀ་ཟུག་ཅོ་ཡིན་ཟེར་ན། དེ་ནས་ཅིག་གི་ད་དག་ས་ང་དང་ཚང་མ་ད་ཅི་གོང་དུ་ཞུ་མཁན་ནང་བཞིན་ལ་ང་དང་དེ་ནས་ཅིག་གི་ཐོབ་དཀའ་བ་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ། མཇལ་དཀའ་བ་སངས་རྒྱས་ཀྱི་བསྟན་པ་དང་མཇལ། དེ་ནས་ཅིག་གི་ཐོས་དཀའ་བ་དེ་ནས་ཅིག་གི་ཆོས་ཟབ་མོ་ཀུན་ང་དང་ཐོས་ཏེ་ནོག། ད་ཅི་ཚང་མ་མཐུན་རྐྱེན་ཆོས་ཅོ་ཅེས་སི་ཕི་ཡ་འབྲས་བུ་བཟང་པོ་ཐོབ་ཅེས་སི་ཕི་ཡ་མཐུན་རྐྱེན་ཚང་མ་ང་དང་ཡོད་དེ་ནོག་པ། ད་དེ་ནས་ཅིག་གི་དག་ས་ང་དང་མཐུན་རྐྱེན་དེ་ནས་ཅིག་གི་མི་ལུས་རིན་པོ་ཆེ་ཡོད་ཟ་ནི་བསམ་པ་བོ་རྒྱལ་ལ་སལ་ཏེ། དེ་ནས་ཅིག་གི་ད་རང་གི་མི་ཚེ་བོ་བརྟག་དཔྱད་བཅོས་ཏེ་དེ་ནས་ཅིག་གི་ད་རང་གི་མི་ཚེ་བོ་ག་ཟུག་ཞིག་ཡིན་ནོག། འོ་ད་དེ་ནས་ཅིག་གི་རྟག་པ་ཞིག་འདུག་ག། རང་གི་མི་ཚེ་བོ་བརྟན་པོ་ཞིག་འདུག་ག། ག་ཟུག་ཞིག་འདུག་ཟེར་ཏེ་ང་དང་བརྟག་དཔྱད་བཅོས་ཏེ་བལྟ་དགོས་ས་ནོག། བརྟག་དཔྱད་བཅོས་ཏེ་ལྟ་ན་ག་ཏོ་ང་དང་ངི་མིའི་མི་ཚེ་བོ་རྟག་པ་ཞིག་མ་ནི་མེད་ཀྱག། བརྟན་པོ་ཞིག་མ་ནི་མེད་དེ་ནོག་ག། ད་ཅི་དེ་ཐེ་ཚོམ་མི་རུག་པ། རྟག་པ་བརྟན་པ་ཞིག་མ་ནི་མེད་དེ་ནོག། མེད་ཚུལ་བོ་ཡང་དེ་ནས་ཅིག་གི་མ་ཤེས་ན་ག་ཏོ་ང་དང་ཤེས་བཅུག་དགོས་ས་ནོག། དཔེར་ན་བརྟག་དཔྱད་བཅོས་ཏེ་ལྟ་དགོས་ས་ནོག། ང་དང་མི་ཚེ་བོ་ག་ཟུག་ཞིག་གི་རྟག་པ་བརྟན་པོ་མི་རུག་ཟེར་མཁན་བོ། དཔེར་ན་ཅིག་གི་ད་ཕྱིའི་རང་བཞིན་ལ་ལྟ་ན་ཧ་ལ་ང་དང་ཕྱིའི་རང་བཞིན་ལ་ད་ཅིག་གི་ནམ་ཟླ་དུས་བཞི་ཟེར་རིན་ཅིག་ན་ཡོད་ཀྱག། དབྱར་ཁ་དཔྱིད་ཀ་སྟོན་ཀ་དགུན་ཁ་ཟེར་རིན་ཅིག་ན་དུས་བཞི་ཡོང་འདུག་ག། ད་དེ་ནས་ཅིག་གི་དབྱར་རི་དུས་ལ་ང་དང་ག་ཟུག་ཞིག་ཡོང་བ་ནོག། འོ་ད་དེ་ནས་ཅིག་གི་མེན་ཏོག་ཀུན་འབར་ཏེ་འོ་ད་དེ་ནས་ས་བ་དེ་དེ་ཀུན་སྔོན་པོ་ལྡེ་མོ། དེ་ནས་ཅིག་གི་དགུན་སླེབས་པ་ཅིག་ན་དེ་ཀུན་ཚང་མ་ཡང་མེད་མཁན་སྐམ་པོ་རོང་རོང་དག་ས་ང་དང་གནས་སྟངས་ག་ཟུག་ཞིག་འདུག། མི་རྟག་པའི་རང་བཞིན་དེ་ཟུག་ཞིག་ཡིན་ནོག་པ། དེ་རེད། ད་དེ་ན་ནང་བཞིན་ད་དེ་གཅིག་པོ་ལ་བསམ་སྟེ་མི་རྟག་པ་བསམ་ཅེས་ད་རུང་ཡང་གཞན་ང་དང་ཅི་བསམ་དགོས་ས་ནོག་ཟེར་ན་རང་སོ་སོའི་ད་ཅིག་གི་ལུས་ལ་ལྟ་ན་མང་ཞིག་ཧ་གོ་ཐུབ། ཧ་གོ་ཆེན་མོ་ཡོང་བ་ནོག་རང་གི་ལུས་སི་ཀ་ནས། དཔེར་ན་ཅིག་གི་རང་གི་ལུས་པོ་ལྟོས་སང་རང་ལོ་ཙམ་ཞིག་སོང་འདུག། ན་ནིང་གཞེས་ནིང་ཞིག་མ་ནི་ཆུང་ཅིག་ཡིན་པིན་པ། ང་གཞོན་གཞོན་ཅིག་ཡིན་པིན་པ། ད་ནི་རྒས་ཚར་ཏོག། ད་ནི་སྐྲ་དཀར་པོ་སོང་ཚར་ཏོག། ད་ནི་གདོང་ང་དེ་ནི་ཅིག་གི་གཉེར་མ་གང་ཏོག། ད་ནི་དེ་ནི་རྒས་ཏོག། ལོ་ཆེན་མོ་སོང་ཏོག། རྒད་པོ་སོང་ཏོག་ཟེར་རིན་ཅིག་ན་ད་དེ་ཟུག་ཞིག་གི་དེ་ནི་ཅིག་གི་མིའི་གནས་སྟངས་དེ་ལ་ལྟ་ན་དེ་ནི་ཅིག་གི་ཕྲུ་གུ་ཆུང་ནས་གཞོན་ནུ་གཞོན་ནུའི་དུས་ནས་རྒད་པོའི་དུས་རྒད་པོའི་དུས་ནས་ད་དེ་ནི་ཅིག་གི་ཤི་ཅེས་ཟེར་ཏེ་ད་ང་དང་ངི་མི་ཚེ་བོ་ཁྱེར་ཏེ་ན་ད་ཅིག་གི་ཀུ་ལེ་ཀུ་ལེ་ཚར་རིན་ཚར་རིན་ཅིག་ན་ཆ་ཅེས་ཤིག་མ་ནི་ད་ཅིག་གི་རྟག་པ་བཅོས་ཏེ་བརྟན་པོ་བཅོས་ཏེ་མ་ཤི་བ་དེ་ནི་ཅིག་གི་འགྱུར་བ་མེད་པ་ཞིག་ སུའང་འདུག་མཁན་མི་རུག་ག་ཀུ་ལེ་ཀུ་ལེ་དེ་ནི་ཅིག་གི་རྒྱུན་རིང་རྒྱུན་རིང་ཆེན་ཅིག་ནང་འདུག་ག་དེ་ལ་ཅང་ཐེ་ཚོམ་མེད་དེ་ནོག། ཚང་མས་ཧ་གོ་དགོས་ས་ནོག། ཧ་མ་གོ་མཁན་ནི་ཞེས་ཏེ་ང་དང་དེ་ནི་ཅིག་གི་ཆོས་པོ་རྒྱལ་ལ་བཅོས་ཏེ་མ་ཡོང་བ་ཡིན་ནོག་ག། དགེ་བ་རྒྱལ་ལ་བཅོས་ཏེ་བཅོ་མ་ཤེས་ས་ཡིན་ནོག། སེམས་ཅན་ལ་གནོད་པ་ཁོ་ན་བཅོ་ཡིན་ཅིག་གི་འདུག་མཁན་ནི་མི་ཞིག་ལ་གྱུར་སོང་སྟེ་ནོག་ག། འོ་ད་དེ་ནི་ཅིག་གི་སྡུག་བསྔལ་ཡོད་པ་ཤེས་པ། གཞན་ལ་གནོད་པ་སྐྱལ་ཅེས་པོ་མི་འགྲིག་པ། འོ་ད་དེ་ནི་སྐྱེ་བ་ཕྱི་མ་ལ་བདེ་བ་ཡོད་པ་ཧ་གོ་ན་ང་དང་སྡིག་པ་ཀུན་བསགས་ཅེས་སང་མ་ནོག་ག། མི་སུ་ཞིག་ཡིན་ན་ཡང་ཧ་མ་གོ་མཁན་ནི་ཞེས་ཏེ་ནོག། ད་མ་རྩེ་ཧ་མ་གོ་བ་ཡིན་ནོག་ཟེར་ན་ནི་མ་རྩེ་ཧ་མ་གོ་མ་ནི་མ་ནོག། ཧ་གོ་སྟེ་ནོག། ཧ་མི་གོ་ཞིག་ཅི་ང་དང་མི་ཡིན་ནོག། སྨྲ་ཤེས་དོན་གོ་བ་མིའི་མཚན་ཉིད་ཟེར་རིན་ཅིག་ནང་ཟེར་རིན་ཅིག་ནང་ཡིན་ནོག། ང་དང་ཧ་གོ་སྟེ་ནོག་ག། བླ་མ་སྐྱེས་བུ་དམ་པ་མང་པོའི་སྐུ་མདུན་ནི་བཀའ་ཆོས་འོ་ད་དེ་ནི་ཅིག་གི་བཀའ་སློབ་མང་པོ་ཞིག་ཉན་ཏེ་ནོག། ཨ་ནི་ཉན་ཏེ་ཉན་ཏེ་མ་ནི་ལོ་ཨི་ཟ་ཅིག་སོང་སྟེ་ནོག། ཡིན་ན་ཡང་ཉམས་ལེན་ནི་ཐོག་ག་ཡོང་ཟ་ནི་མ་ནི་ཅིག་གི་མ་བཅོ་བ་ལུས་ཏེ་ནོག་ག། ད་སུ་ལའང་ཉ་བཏགས་སེག་མི་རུག་པ། ཡ་བླ་མས་མ་གསུང་བ་བཞུགས་ཏེ་ཡོད་ན་ནི་བླ་མས་དེ་ནི་ཅིག་གི་ད་གསུང་བ་མི་རུག། ང་ཡི་ནི་ག་ནི་ཧ་གོ་ཡིན་ཟེར་ཅི་ཞིག་ཡིན་ནོག། བླ་མ་ངོ་ནི་གསུང་བ་ལོ་མ་ནི་ཅིག་གི་ནམ་དང་ནམ་དེ་ནི་ཅིག་གི་ཕེབས་ས་མཛད་ན་དེ་ནི་ཅིག་གི་བཀའ་ཆོས་ཀུན་གསུང་ཡིན་ཅིག་ཡང་འདུག་པ་ནོག། མ་ཞུ་བ་ཡིན་ནོག་ཟེར་ན་ནི་མ་ཞུ་བ་མ་ནོག། མི་ཚང་མ་མ་ནི་འཚང་ཁ་ཤིག་ཤིག་བཏང་སྟེ་མ་ནི་བླ་མ་ཞིག་ཕེབས་འདུག། བཀའ་ཆོས་ཤིག་སལ་འདུག། དབང་ཞིག་སལ་འདུག་ཟེར་ན་འཚང་ཁ་ཤིག་ཤིག་ནི་མཉམ་པོ་ཆ་ནོག། ཡང་ན་ད་དེ་ལ་དོན་དག་གཉིས་ཤིག་ཡོད། ཡང་ན་དེ་ནི་ཅིག་གི་དེའི་ཆོས་གྲལ་ལ་སོང་སྟེ་ཆོས་པོ་རྒྱལ་ལ་བཅོས་ཏེ་མ་ཉན་ན་འདུག་སེ་ཡོད་འགྲོ་ཡ། དེ་བྱས་ཏེ་ཧ་མ་གོ་ཡིན་ནོག་ག། ཅིག་དོན་དག་ཞིག་ཅིག་ཆ་ནོག། ཡང་གཉིས་པོ་ཁྱེད་དེ་ན་ཉན་ཏེ་ཡོད་འགྲོ། རྒྱལ་ལ་བཅོས་ཏེ་ཉན་ཏེ་ཡོད་འགྲོ་པ་ཡིན་ན་ཡང་ལག་ལེན་ནི་ཐོག་ག་སླེབས་ཙ་ནི་མ་བཅོ་བ་ལུས་སེ་སོང་སྟེ་ནོག་ག། སོང་པ་སང་དེ་ཟུག་མ་ཡིན་པ་གོ་མ་ཆོས་ཀུན་རྒྱལ་ལ་བཅོས་ཏེ་ཉན་ཏེ་དེ་ནི་ཉན་ཏེ་གཅིག་པོ་མ་འགྲིག་པ་དེ་ཀུན་ཡང་ནས་ཡང་བསམ་སྟེ་སེམས་མེད་ན་བསམ་དགོས་ས་ནོག། དྲན་དགོས་ས་ནོག། ཨི་ཟུག་ཞིག་ཟེར་འདུག། ཨི་ཟུག་མ་བཅོ་ཟེར་འདུག། ཨི་བོ་བཅོ་ཟེར་འདུག། ཨི་བོ་བཅོ་ན་སྡིག་པ་ཡིན་ནོག་ཟེར་འདུག། ཨི་བོ་བཅོ་ན་དགེ་བ་ཡིན་ནོག་མོལ་འདུག་གི་ཟེར་མཁན་ནང་བཞིན་ནི་ཧ་གོ་སོང་ན་དེ་ནི་ཅིག་གི་ང་དང་སྒོམ་ཅེས་པོའང་ཁྱེར་ཏེ་ན་ང་དང་སྒོམ་པའང་ཡོང་ང་ནོག་ག། ཐོས་པ་བསམ་པ་སྒོམ་པའང་དེ་ཚང་མ་ཡོང་ཆ་ནོག་ག། འོ་ད་དེ་ཚང་མ་ང་དང་ཚང་དགོས་ས་ནོག། འོ་དེ་སོང་ད་དེ་ནས་ད་ང་དང་མིའི་མི་ཚེ་བོ་རྟག་པ་བརྟན་པོ་དེ་ནི་ཅིག་གི་མེད་པ་ཧ་གོ་དགོས་ས་ནོག་ག། ང་དང་མི་ཚེ་བོ་དེ་ནི་ཅིག་གི་ད་འགྱུར་ཆ་ཅེས། འཇིག་ཆ་ཅེས། བརླག་ཆ་ཅེས། འོ་ད་དེ་ནི་ཅིག་གི་ཤི་ཆ་ཅེས་ཟེར་ཏེ་ད་དེ་ཟུག་ཞིག་གི་གནས་སྟངས་ཅིག་ཡོད་དེ་ནོག། ད་དེ་ཡོད་པ་ང་དང་ཧ་གོ་དགོས་ས་ནོག་ག། ད་དེ་ནི་ཅིག་གི་ ད་དེ་ནི་ང་དང་ད་ཅིག་གི་ཤ་ཁྲག་ཕུང་པོའི་ལུས་པོ་དེ་ནི་ཅིག་གི་ད་གང་ལྟར་ང་དང་མི་ཤི་ཟེར་ཟ་ནི་ང་དང་ཅིག་གི་ཤ་ཁྲག་ཕུང་པོའི་ལུས་པོ་དེ་ནི་ཅིག་གི་ད་ཚེ་སྔ་མའི་ལས་ཀྱི་འཕྲོ་རྫོགས། ད་ང་དང་ཅིག་གི་ཚེ་རྫོགས་ན་ང་དང་ཤི་ཆ་ནོག་ག། དེ་ན་རེ་ད་ཅིག་གི་ཡང་ཤི་ཚུལ་དེ་ལ་ཁག་གཉིས་ཙོགས་ཤིག་ཡོང་འདུག་ག། ཚེ་རྫོགས་ཏེ་ཤི་ཆ་ཅེས་ཤིག་དང་ཡང་ཚེ་མ་རྫོགས་པའང་ཤི་ཀ་ནང་ཡོད་དེ་ནོག་ག་ལ། ང་དང་དེ་ནི་ཅིག་གི་ག་རི་དེ་ནི་ཅིག་གི་ཐུག་རྐྱེན་བྱུང་སྟེ་ཨེག་སི་ཌེན་ཟེར། དེ་ནི་ཅིག་གི་ད་གང་ལྟར་དེ་ནི་ཅིག་གི་རྐྱེན་ངན་མི་འདྲ་མི་འདྲ་རིགས་བྱུང་སྟེ་ཡང་མི་ཤི་ཀ་ནང་མང་པོ་ཡོད་དེ་ནོག་ག། ཚེ་མ་རྫོགས་སང་ང་ནང་ཤི་ཀ་ཡོད་ཀྱག། ཚེ་དེ་ནི་ཅིག་གི་རྫོགས་ཏེ་ཤི་ཀ་ནང་ཡོད་ཀྱག། ད་གང་ལྟར་ཤི་ཚུལ་དེ་ལ་དེ་ཟུག་ཞིག་གཉིས་གང་ལྟར་ག་ཟུག་ཞིག་གི་ཚུལ་ལ་ཤི་ན་ཡང་ད་དེ་ནི་ཅིག་གི་རང་ལ་རྐྱེན་ངན་བར་ཆད་རིགས་ཡོངས་སེ་ཤི། ཡང་ན་ཅིག་ཚེ་རྫོགས་ཏེ་ཤི། དུས་མ་ཡིན་པ་ལས་འཆི་བ་ཟེར་ར་ཙོགས། ད་གང་ལྟར་དེ་ནི་ཅིག་གི་ག་ཟུག་ཞིག་གི་ཚུལ་ན་ཤི་ན་ཡང་མདོར་བསྡུས་བཏང་ན་ལུས་དང་རྣམ་ཤེས་གཉིས་པོ་ཁ་བྲལ་སོང་སྟེ་ནོག་ག། འོ་ད་དེ་ནི་ཅིག་གི་དེ་ཟ་ནི་ད་ཅིག་གི་ཤི་ཟ་ནི་ལུས་པོ་ཅོག་གེ་བོར་རིན་ཅིག་དེ་ནི་ཅིག་གི་སེམས་པོ་རྣམ་ཤེས་པོ་གཅིག་པོ་དེ་ནི་ཅིག་གི་རང་དབང་མེད་པ། འོ་ད་དེ་ནི་ཅིག་གི་མར་རི་ནང་ནས་སྤུ་བཏོན་མཁན་ནང་བཞིན་ལ་དེ་ནི་ཅིག་གི་རང་དབང་མེད་པ་ད་ཅིག་གི་གཉེན་དང་གྲོགས་ཀྱིས་ཡང་མ་ཕན། རྒྱུ་ནོར་ལོངས་སྤྱོད་ཀྱིས་ཡང་མ་ཕན། འོ་ད་དེ་ནི་ཅིག་གི་རང་དབང་མེད་པ་ད་ཅིག་གི་རང་ཉིད་གཅིག་པོ་ཆགས་དགོས་འདུག་ག། ཤི་ཟ་ནི་ཅི་འདུག། སུའང་དེ་ནི་ཅིག་རང་དང་མཉམ་པོ་ཁྲིད་དེ་ཆ་རྒྱུ་མི་རུག་པ་ང་དང་མཐོང་སྟེ་ནོག། རྒྱུ་ནོར་ལོངས་སྤྱོད་ཅིག་ཡོད་ན་ཡང་རང་དང་མཉམ་པོ་ཁུར་རྒྱུ་མེད་དེ་ནོག་ག། རང་ཉིད་གཅིག་པོ་ཆགས་དགོས་འདུག་ག། གཉེན་དང་གྲོགས་རྒྱུ་ནོར་ལོངས་སྤྱོད་ལ་སོགས་པ་ཅང་གང་ཁུར་རྒྱུ་མེད་པ། ད་ཅིག་གི་དེ་ཟ་ནི། འོ་ད་དེ་ཟ་ནི་ང་དང་ཕན་ཐོགས་པོ་ཅི་འདུག། ཕན་ཐོགས་པོ་ཅི་ཡོད་ཀྱག་ཟེར་ན། ཆོས་པོ་ཁོ་རང་ཡིན་ཅེས་འདུག་ག། ཆོས། འོ་ཆོས་སྒྲུབ་ཅེས་པོ་ཁོ་རང་ཡིན་ཅེས་འདུག་ག། འོ་ད་དེ་ནི་ཅིག་གི་ཆོས། དེ་ནི་ཅིག་གི་ད། ང་དང་ཅི་ཟེར་ཅིན་ད། དགེ་བ་ཞིག་བཅོས་ཏེ་ཡོད་ན་ནི་དེ་བས་ཀྱང་ང་དང་དེ་ནི་ཅིག་གི་ཕན་ཐོགས། འོ་ད་དེ་དགེ་བ་ཞིག་བཅོས་ཏེ་མེད་ན་ནི་ཡང་དེ་ནི་ཅིག་ང་དང་འབྲས་བུ་སྡུག་བསྔལ་ཟེར་མཁན་པོ་ནི་ང་དང་མྱོང་ཅེས་ཡིན་ནོག། དེ་ན་རེ་ད་ཆོས་པོ་སྒྲུབ་དགོས་ས་ནོག་ག། ད་དག་ས་ང་དང་མིའི་ལུས་རྟེན་བཟང་པོ་ཞིག་ཡོད་ཟ་ནི་དེ་ནི་ཅིག་གི་ཆོས་རྣམ་པར་དག་པ་ཞིག་ དེ་ནི་ཅིག་གི་སྒྲུབ་དགོས་ས་ནོག། ད་ཆོས་རྣམ་པར་དག་པ་ཞིག་མ་སྒྲུབ་པ་དེ་ནི་ཅིག་གི་ད་ཆགས་པ་དང་ཞེན་པ་ཁོ་ནའི་དབང་དུ་སོང་ན་ད་དེ་ནི་ཅིག་གི་ཅི་ཟེར་ཞིན་ད། ད་ང་ཏང་མདོར་བསྡུས་བཏང་ན་ང་ཏང་མི་ཕལ་པ་གུན་ནི་ད་ཅིག་གི་ཆོས་ད་ཅིག་གི་འཇིགས་པོ་ཞིག་ཤེས་ན་རྒྱལ་ལ་ཡིན་ནོག། ང་ཏང་ཤེས་མཁན་ནང་ཡོད་ཀྱག། ང་ཏང་མི་ཕལ་པའི་ཁྲོད་མ་ནི་ཅིག་གི་བླ་མ་གྲྭ་པ་སང་དེ་ནི་ཅིག་གི་སློབ་སྦྱོང་གི་ཐོག་ནས་ཡིན་ན་ཡང་རེད། ཤེས་མཁན་ནང་མ་རྒྱལ་ལ་ཡོད་དང་ཡོད་དེ་ནོག། ཤེས་ས་ནོག་ཆོས། ད་ཡིན་ན་ཡང་ཅིག་གི་རྒྱ་ཆེན་པོ་ཞིག་མ་ཤེས་ན་ཡང་ད་དེ་ནི་ཅིག་གི་གོ་བདེ་བའི་དབང་དུ་ཟེར་ན་རེད། ང་ཏང་དེ་ནི་ཅིག་གི་ཚིག་གཉིས་སེམས་མ་བོར་ན་ང་ཏང་མི་ཕལ་པའི་དཔེ་ཡ། མ་ནི་དེ་ཙམ་གྱིས་དེ་ནི་ཅིག་གི་སེམས་མ་བོར་ཏེ་ལག་ལེན་བཅོ་ཐུབ་ན་ནི་དེ་གཉིས་ཚིག་དེ་གཉིས་ཀྱིས་ཡང་མ་ཕན་ཐོགས་རྒྱ་ཆེན་པོ་ཡོང་ཅེས་ཡིན་ནོག་བསམ་འདུག། ད་ང་ཏང་ནང་པ་སངས་རྒྱས་པའི་བཤད་ཚུལ་བཅོ་ན། ད་དེ་གཉིས་པོ་ཅི་ནོག་ཟེར་ན་ཆགས་པ་དང་ཞེན་པ་ཟེར་ཏེ་གཉིས་ཡོད་ཀྱག། ད་ང་ཏང་འཇིག་རྟེན་པ་དེ་ན་ཁོ་རི་ཀ་ད་ཅིག་གི་དག་ས་ཚགས་པ་དེ་ནི་ཅིག་གི་ཆགས་ཞེན་གཉིས་ཀས་ད་ཅིག་གི་འཁྲུལ་ཅིག་ནང་འདུག་སྟེ་ནོག་པ། ད་དེ་རྒྱལ་ལ་བཅོས་ཏེ་ཧ་གོ་ཐུབ་ན་ང་ཏང་ཕན་ཐོགས་ཏན་ཏན་ཡོང་ཐུབ་ཅེས་ཡོད་ཀྱག། ད་དེ་ནི་ཅིག་གི་ཆགས་པ་ཟེར་ཅེས་ཤིག་ཡོད་དེ་ནོག། ང་ཏང་དེའུ་ག་ཟུག་ཞིག་ཡིན་ནོག་ཟེར་ན། ང་ཏང་དེ་ནི་ཅིག་གི་རྒྱུ་ནོར་ལོངས་སྤྱོད་ལ་དེ་ནི་ཅིག་གི་སེམས་ཆགས་ཅེས། དེ་ནི་ཅིག་གི་ཞིང་ས་ཞིང་། དེ་ནི་ཅིག་གི་ཁང་པ་ཟེར་ར་ཙོགས། ག་རི་ཟེར་ར་ཙོགས། འོ་ད་དེ་ནི་ཅིག་གི་མོ་བཱའིལ་ཟེར་ར་ཙོགས། འོ་ད་དེ་ནི་ཅིག་གི་ད་དེ་སོང་། དེ་ནི་ཅིག་གི་དེ་མ་ཚད་པའི་དེ་ནི་ཅིག་གི་རང་གི་གཉེན་ཉེ་བོ་མཛའ་བོ་མཛའ་མོ་ཕྲུ་གུ་ཟེར་ར་ཙོགས། རང་གི་བུ་གཞི་ཀུན་ལ་ང་ཏང་སེམས་ཆགས་ཏེ་འདུག་ག་ནོག་པ། ད་དེ་ནི་ཅིག་གི་ཆགས་པ་སྐྱེ་ཅེས་པོ་སྤང་དགོས་ས་ནོག། འོ་ད་དེ་ནི་ཅིག་གི་ང་ཏང་ཡང་དགྲ་ཞིག་ཡིན་ཟེར་ཏེ་ཡང་ང་ཏང་ཡོད་དེ་ནོག་པ། རང་དང་མ་འགྲིག་མཁན་མ་མཐུན་མཁན། འོ་ད་དེ་ནི་ཅིག་གི་ཡུལ་ལི་ནང་ང་ཡོད་འགྲོ། ཁྱིམ་མཚེས་སི་ཁྲོད་ཡོད་འགྲོ། འོ་ད་དེ་ནི་ཅིག་གི་གར་སོང་ས་ཡོད་འགྲོ། ད་དེ་ཀུན་དེ་ནི་ཅིག་གི་ང་དང་མཉམ་པོ་འགྲིག་ག་མི་རུག་ཟེར་ཏེ་ང་ཏང་ཧྲོ་ཅོ་ཡིན་འདུག་ཅེས་ཤིག་ཡོད་ཀྱག་ང་ཏང་མི་ཀུན་ལ། འོ་ད་དེ་ན་རེད། ད་ཅིག་གི་ཆོས་གུན་ནི་ནང་དེ་ན་ཁོ་རང་མོལ་འདུག་ག། ཆགས་ཞེན་གཉིས་པོ་འཁོར་བ་འཁོར་བའི་རྒྱུ་གཙོ་བོ་ཞིག་ཆགས་ནོག་ཟེར་ནི་ཅིག་ན་འདུག་ག། ཆགས་པ་དང་ཞེན་པ་གཉིས་པོ། ད་ཕྱོགས་གཅིག་ནས་བསམ་པ་བཏང་ན་དེ་ནི་ཅིག་གི་ཆགས་ཏེ་སྙིང་པོ་ཞིག་ཅང་མི་རུག་ག། སྙིང་པོ་ཅི་འདུག་ཡ། ཆགས་ཏེ་སྙིང་པོ་ཞིག་ཡོད་དགོས་པ། འོ་སྙིང་པོ་ཞིག་ཅི་ཡོད་ཀྱག། ང་ཏང་རྒྱུ་ནོར་ལོངས་སྤྱོད་ཅིག་ལ་ནི་ཆགས་ཏེ་སྙིང་པོའང་ཅང་མི་རུག། ཤི་ཟ་ནི་ཁུར་རྒྱུ་མི་རུག། མེད་དེ་ནོག་པ། འོ་ད་དེ་ནི་ཅིག་གི་རང་གི་ཕྲུ་གུ་རིགས་ཡིན་འགྲོ། མག་པ་མནའ་མ་རིགས་ཡོད་འགྲོ། ཅི་ཞིག་ཡིན་ན་གང་ལྟར་དེ་ལ་ཡང་མང་སྐྱང་ཡང་ཅིག་གི་སེམས་ཆགས་ཏེ་ཡང་ང་ཏང་མི་ཁ་ཅིག་མང་སྐྱང་ཡོང་འདུག་ག། ཅིག་གི་ན་ནིང་གཞེས་ནིང་ཞིག་ལ་སྙིང་རྗེ། ཅིག་གི་བུ་མོ་ཞིག་དེ་ནི་ཅིག་གི་རྒྱ་གར་ལ་སིལ་མཁན་ཅིག། དེ་ནི་ཅིག་གི་གཉེན་ད་ཅིག་གི་མ་ཚེ་ལས་འདས་ཏེ་ཡིན་ཅེས་འདུག་ག། ཁོ་རང་རྒྱ་གར་ཞིག་ལ་འདུག་པ། མ་བོ་ཚེ་འདས་པ། ད་ཚེ་ལས་འདས་སོང་པ། ད་ཐུག་ཅེས་མ་སོང་། ད་མདོར་བསྡུས་ན་ཐུག་ཅེས་མ་སོང་ཀྱག། ད་ཅིག་གི་ཕ་མ་མ་ཐུག་ཀྱག། ད་མ་བོ་མ་ཐུག་པ་སང་དེ་ནི་ཅིག་གི་ང་ཡོད་ས་ཡོངས་ཏེ་སྡིག་པ་རེ་སྙིང་རྗེ། ད་ཨ་མ་གྲོངས་ཏོག། ང་མ་ནི་ཐུག་ཅེས་མ་སོང་། ད་ཇུ་ཇུ་ཅིག་གི་ལོག་སྟེ་ཡོང་ཅེས་ཤིག་ཅིག་ཅི་རིག་ཅོ་ཅེས་ཤིག་མི་རུག་ག་ཟེར་ཙོགས། ད་དེ་ཟུག་ཞིག་ཟེར་འདུག་ག། ད་མང་སྐྱང་དེ་ནི་ཅིག་གི་ཆགས་པ་ཆེ་བའི་དབང་གིས་ཡང་ཡིན་ནོག། རང་གི་ཕ་མ་ལའང་བརྩེ་བ་ཡོད་མཁན་ཡང་ད་ཅི་ཟེར་དེ་ཟུག་ཞིག་ཡང་ཡིན་ནོག། ད་ཡིན་ན་ཡང་ད་དེ་ཟུག་ཞིག་ཡོད་ཀྱང་ང་ཏང་མང་སྐྱང་ཆགས་སོང་སྟེ་ཧ་མ་གོ་བ། ད་མ་ནི་ཅིག་གི་གྲོངས་ཚར་ཏེ་ད་གང་ནས་ལོག་སྟེ་ཡོང་ཉན་ཅི་ཞིག་ཡང་མ་ནི་མེད་དེ་ནོག། ཡིན་ན་ཡང་ད་ཅིག་ཆགས་པའི་དབང་གིས་ད་དེ་ཟུག་ཞིག་སོང་སྟེ་ནོག་པ། ད་དེ་ན་ནང་བཞིན་ང་ཏང་མི་ཀུན་ཚང་མ་དེ་ན་རེད། ད་ཅིག་གི་ཆགས་པ་དེ་ཟུག་ཞིག་ཡོད་དེ་ནོག། ག་ནས་བས་ང་ཏང་ཚང་མ་ལ་ཆགས་ཏེ་ཡང་སྙིང་པོ་ཞིག་ཅང་མེད་དེ་ནོག་ཟེར་དེ་ནོག། མདོར་བསྡུས་བཏང་ན། འོ་ད་དེ་ནི་ཅིག་གི་ཁོང་ཁྲོ་བཅོས་ཏེ་ཡང་སྙིང་པོ་མེད་ཀྱག། ང་ཏང་འཇིག་རྟེན་ནི་ཅིག་གི་འཁོར་བའི་དེ་ནི་ཅིག་གི་ཆོས་པོ་མ་ཅིག་གི་དགོས་ཅེས་ཤིག་ཡང་ཡིན་ནོག། ཕྱོགས་གཅིག་ནས་བསམ་པ་བཏང་ན། ང་ཏང་ཚེ་འདི་ལ་དེ་ནི་ཅིག་གི་ཆགས་ཏེ་གཅེས་པ་བཅོས་ཏེ་ཕངས་པ་བཅོས་ཏེ་ག་ཟུག་ཅིག་བཅོ་ན་ཡང་སྐྱེ་བ་ཕྱི་མ་ལ་དེ་རང་གི་དགྲ་ཞིག་ལ་ཡང་དེ་ནི་ཅིག་གི་སྐྱེ་བ་ལེན་སྲིད་ཅེས་ཡིན་ཅེས་འདུག་ག། དེ་ན་ནང་བཞིན་དེ་ནི་ཅིག་གི་ཚེ་འདིའི་རང་གི་དགྲ་ཞིག་ཡིན་ཟེར་སེ་མ་ནི་དེ་ལ་དེ་ནི་ཅིག་གི་ཁོང་ཁྲོ་ཁོ་རང་མི་ཚེ་གང་པོ་ཁོང་ཁྲོ་བཅོ་མི་ཚེ་གང་པོ་ཧྲོ་བཅོ་ཡིན་འདུག་སྟེ། འོ་ད་ཅིག་གི་གཉིད་དང་དེ་ནི་ཅིག་གི་སྐྱིད་པོ་མ་ཡོང་། ཟས་ཡང་དེ་ནི་ཅིག་གི་ཞིམ་པོ་མ་ཡོང་བ་ཁོང་ཁྲོ་བཅོ་ཡིན་ཅིག་ན་འདུག་པ། དེ་ནི་ཅིག་གི་སྐྱེ་བ་ཕྱི་མ་ཙོགས་ཤིག་ལ་དེ་རང་གི་ཕྲུ་གུ་ཞིག་ལ་དེ་ནི་ཅིག་གི་སྐྱེས་སོང་ན། དེ་ནི་རང་གི་ཕྲུ་གུ་ལ་སྐྱེས་ན་ཅི་བཅོ་ནོག་ཅི་བཅོ་ནོག་ཟེར་ན་དེ་ལ་རང་དབང་མེད་པར་བརྩེ་བ་བཅོ་དགོས་སོ། སྐྱེ་བ་སྔན་མ་དེ་ནི་ཧྲོ་བཅོས་ཏེ་ཁོང་ཁྲོ་མི་ཚེ་གང་པོ་ཧྲོ་བཅོ་མཁན་པོ་སྐྱེ་བ་ཕྱི་མ་རང་གི་ཕྲུ་གུ་ཞིག་སྐྱེས་སོང་ན་དེ་ལ་བརྩེ་བ་བཅོ་དགོས། ཚེ་འདི་ཡ་ཙམ་ཅིག་ཆགས་ན་སྐྱེ་བ་ཕྱི་མ་ལ་རང་གི་དགྲ་ཞིག་ལ་སྐྱེས་སོང་དེ་ལ་སྡང་བ་སྐྱེ་དགོས། སོང་པ་སང་སྙིང་པོ་ཞིག་ཅང་མི་རུག་པ། ཆགས་ཏེ་ཡང་སྙིང་པོ་མི་རུག། ཁོང་ཁྲོ་སྐྱེས་ཏེ་ཡང་སྙིང་པོ་མི་རུག། ད་ང་དང་ཅི་ཅོ་དགོས་ཤེས་ནོག། ད་མི་གུན་ནི་ད་བཏང་སྙོམས་ཤིག་ལ་བོར་དགོས་ཤེས་ཅི་འདུག་ག། མང་སྐྱང་ད་ཅིག་ཆགས་པ་མ་ནི་མི་ཡོང་ཟེར་ཅེས་ད་དཀགས་པོ་ཡིན་ནོག། ང་དང་མི་ཕལ་པ་ལ་ཧྲོ་མ་ནི་ཡོང་ཅེས་མ་ནོག། ཨི་མི་ཧྲོ་ཡོང་མ་ནོག་ཟེར་ཅེས་ཡང་དཀོན་པོ་ཡིན་ནོག། ཧྲོ་ཡོང་ང་ནོག། ཆགས་པའང་སྐྱེ་ནོག། ཡིན་ན་ཡང་དེ་ཙམ་གྱི་ཤེད་ཆེན་མོ་ཆ་མ་བཅུག་ག་ཧ་ལ། མང་སྐྱང་ད་ཆགས་ཏེ་དེ་ནི་ཅིག་གི་ང་དང་དེ་ནི་ཅིག་གི་རྒྱུ་ནོར་ལོངས་སྤྱོད་ཀུན་སྒྲུབ་ཟ་ནི་ཡང་ཅིག་ནི་ཁ་ཅིག་གི་མང་སྐྱང་ད་ཅིག་གི་སྡིག་པའི་ལས་ཚབས་ཆེན་མོ་བསགས་ཏེ་ཧ་ལ། འོ་ད་དེ་ནི་ཅིག་གི་ཆོས་ད་ཅིག་གི་ཆེ་ས་ཆེ་ས་ནི་ཤ་ད་མ་ནི་ཆོས་པོ་ཁོ་རང་བཙོངས་ཏེ་དེ་ནི་ཅིག་གི་རྒྱུ་ནོར་ལོངས་སྤྱོད་སྒྲུབ་པ་ཙོགས། འོ་ད་དེ་ནི་ཅིག་གི་སེམས་ཅན་གཞན་ལ་གནོད་པ་བཅོས་ཏེ་ཤ་དང་དེ་ནི་ཅིག་གི་པགས་པ་རིགས་བཙོངས་ཏེ་ཡང་ཅིག་གི་རྒྱུ་ནོར་ལོངས་སྤྱོད་སྒྲུབ་པ་ཙོགས། སོང་པ་སང་ད་ཅིག་གི་ཅི་ཡིན་ནང་གང་ད་དེ་ནི་ཅིག་གི་སྤྱོད་འཇུག་གི་ནང་གསུང་མཁན་ནང་བཞིན་རེད། ད་ཅིག་བསགས་དང་བསྲུང་དང་བརླག་པའི་གདུང་བ་ཡིན་ཟེར་ནི་ཅིག་ན་འདུག་ག། རང་རྒྱུ་ནོར་ལོངས་སྤྱོད་པོ་བསགས་ཟ་ནི་ཡང་སྡུག་བསྔལ། བསྲུང་ཟ་ནི་ཡང་སྡུག་བསྔལ། ཐ་མ་དེ་བརླག་ཡོང་བསམ་ནི་ཡང་ད་གཏོར་ཡོང་འཇིག་ཡོང་བསམ་ནི་ཡང་ད་ཅིག་རྒྱུ་ནོར་ལོངས་སྤྱོད་དེ་ལ་ཅི་ཞིག་ཡིན་ནང་ད་སྡུག་བསྔལ་ཞིག་མ་ནི་མེད་ཅེས་འདུག་ག། ད་ཅིག་ག་ཟུག་ཞིག་ནི་བསམ་པ་བཏང་ན་ད་ཅིག་གི་ཚང་མའི་སང་རྒྱལ་ཤོས་པོ་ཅི་ནོག་ཟེར་ན། སངས་རྒྱས་ཀུན་ནི་མོལ་མཁན་ནང་བཞིན། ནོར་རྣམས་ཀུན་གྱི་ནང་ནས་ཆོག་ཤེས་པ། མི་མཆོག་ལགས་པར་ལྷ་མིའི་སྟོན་པས་གསུངས་གསུངས་ཏེ་འདུག་ག། ནོར་ཚང་མའི་སང་རྒྱལ་ཤོས་པོ་ཆོག་ཤེས་པོ་ཡིན་ཅེས་འདུག་ག། ཆོག་རང་རྒྱུ་ནོར་ལོངས་སྤྱོད་ད་ཅིག་གི་ཙམ་ཞིག་ཡོད་ནང་ཡོད་མཁན་པོ་ད་འདྲེ་འོག་བསམ་ཅེས་ཤིག་ག་ལ་ང་དང་བསམ་མ་མ་ནོག་ག། ད་ཙ་པིག་ཞིག་ཡོད་ན་ད་རུང་དགོས་ཤེས་རག། ད་རུང་ཐོབ་ན་ནི་དེ་བས་ཀྱང་མང་ང་དགོས་ཤེས་རག། མང་ང་རིགས་ཐོབ་སྟེ་ཡོད་ན་ནི་དེ་ཡང་ཚིམ་ས་མ་ནོག། དེ་བས་ཀྱང་མང་ང་དགོས་ས་ནོག་པ། སོང་པ་སང་ང་དང་ཚིམ་རྒྱུ་ཞིག་ཡང་མེད་ཀྱག། འགྲིག་རྒྱུ་ཞིག་ཡང་མེད་ཀྱག། དེ་སང་ནི་ད་ཅིག་གི་ཅིག་ཅི་ཟེར་ཅེན་ད་མང་པོ་ཞིག་དེ་ནི་ཅིག་གི་ཆགས་ས་མ་མཛད་ད་རྒྱུ་ནོར་ལོངས་སྤྱོད་དེ་ནི་ཅིག་གི་སྒྲུབ་ཅེས་སི་ཕི་ཡ་སྡིག་པ་ཚབས་ཆེན་མོ་ཞིག་མ་བསགས་ག་རང་ང་ཡོད་མཁན་པོ་ཅི་ཞིག་ཐོབ་སྟེ་ཡོད་དང་ཅི་ཞིག་བྱུང་སྟེ་ཡོད་དང་དེ་ནི་ཁོ་རི་ཀ་དེ་ནི་ཅིག་གི་ད་ཅི་ཟེར་ཅེན་སྐྱིད་པོ་བཅོས་ཏེ་འདུག་ཅེས་ཤིག་དང་། དེ་ནས་ཁོ་རི་ཀ་དེ་ནས་ཅིག་གི་འགྲིག་བསམ་སྟེ་འདུག་ན་མི་ཚེ་ཡང་སྐྱིད་པོ་ཡོང་ནོག་པ། ད་མི་ཚེ་སྐྱིད་པོ་མི་ཡོང་ཅེས་པོའང་རང་རང་བཅོས་ཏེ་ནོག་པ། ཅི་ཟེར་ན་རྒྱུ་ནོར་ལོངས་སྤྱོད་མ་ཐོབ་པ་མ་འགྲིག་པ་རང་ཡང་ཐོབ་མཁན་ནི་འདོད་པ་ལྟར་དུ་ཁོ་རང་རང་གི་ལས་ཁོ་རང་ལ་བྲིས་ཏེ་མེད་ན་ནི་ཁོ་ཅི་ཡང་ཐོབ་ཡང་ཐོབ་ཅེས་ཡང་མེད་དེ་ནོག་པ། ད་ཅིག་གི་རྐུན་མ་རྐུ་ན་ནི་ཅི་ཤེས་མ་ནི་དེ་ཡང་ལས་ཡིན་ནོག། འགྲིག་ག་མ་ནོག་པ། ད་ཅིག་གི་ཁོ་རང་རང་ཡང་ཙམ་ཅིག་ཐོབ་ཅེས་སི་ད་ཅིག་གི་ལས་ཤིག་བསགས་ཏེ་ཡོད་ཀྱག། སྦྱིན་པ་བཏང་སྟེ་ཡོད་འགྲོ། དེའི་འབྲས་བུ་རང་ག་ཟུག་ཞིག་ཐོབ་ཅེས་ཡོད་ཀྱག། དེ་སང་དཔེར་ན་ལག་10་ཞིག་ཐོབ་ཅེས་སི་བསོད་ནམས་ཞིག་ཡོད་ན་དེ་ལ་ལག་20་ག་ཟུག་བཅོས་ཏེ་ཡང་ཐོབ་ཅེས་མ་ནོག་པ། ཅི་ཟེར་ན་ཁོ་རང་ཡང་ཐོབ་ཅེས་སི་བསོད་ནམས་པོ་ཁྱེར་ཏེ་ན་ལག་10འི་བསོད་ནམས་ཡིན་ཅེས་འདུག་ག། 20་པོ་ད་ཁོ་ཐོབ་ཅེས་སང་མེད་ཀྱག། ད་དེ་ཐོབ་ཅེས་སི་ཕི་ཡ་ད་སྡིག་པ་ཚབས་ཆེན་པོ་བསགས་ནོག། རྫུན་བཏང་ནོག། རྐུན་མ་རྐུ་བ་ནོག། ད་དེ་རིང་ཞབས་བཙོང་བཏང་འགྲོ། ཆོས་བཙོང་བཅོ་བ་འགྲོ། ད་དེ་བས་ཀྱང་དེ་ནི་ཅིག་གི་སྡིག་པ་ཆེན་མོ་བསགས་ཏེ་ནོག་པ། ཕན་ཐོགས་ཤིག་མ་སོང་ང་ད་དེ་སྒྲུབ་ཅེས་སང་མ་ནོག། སྒྲུབ་པའང་སྒྲུབ་པ་མ་ནོག། ཅི་ཟེར་ན་ཐོབ་ཅེས་པོ་དེ་ནས་ཞིག་མ་ནི་མེད་དེ་ནོག་པ། སོང་པ་སང་ད་ཅིག་གི་འགྲིག་ཙམ་ཞིག་ལ་བོར་དགོས་ཤེས་ཅིག་འདུག་ག། རང་རྒྱུ་ནོར་ལོངས་སྤྱོད་ཡོད་མཁན་པོ་ཡོད་མཁན་ཁོ་རི་ཀ་ད་ཅིག་གི་སྐྱིད་པོ་བཅོས་ཏེ་འདུག་ཅེས་ས་འགྲིག་བསམ་སྟེ་འདུག་ཅེས་ཡིན་ཅེས་འདུག་ག། ད་མདོར་ན་ད་ཅིག་གི་སྤེ་ར་མང་པོ་ཞིག་ཞུ་ཆ་རུང་ད་དེ་ན་རེ་ཆགས་པ་ཟེར་ཏེ་ད་ཅིག་གི་དེ་ཙམ་གྱི་མ་ནི་ཤེད་ཆེན་མོ་ཞིག་ཆ་མ་བཅུག་ག། ཤེད་ཆེན་མོ་ཞིག་སོང་ན་ཡང་ཅིག་གི་རང་གི་དགའ་བའི་ཉེ་མོ་ད་ཅིག་གི་ཅ་ལག་བདེ་མོ་དེ་ནི་ཅིག་གི་ཅི་ཞིག་ཡོད་ན་དེ་དང་མཉམ་པོ་ཅིག་ཁ་བྲལ་སོང་ན་སྡུག་བསྔལ་ཞིག་ཡོང་ཆ་རུང་ག། དེ་སྡུག་བསྔལ་པོ་ཡོང་བ་མ་ནོག། དེ་ཙམ་གྱི་ཆགས་པ་ཆེན་མོ་མེད་ན། ཁོང་ཁྲོའང་ཅོ་ཅེས་མ་ནོག། ད་ཅི་ཞུ་བ་ཙོགས་ལ་ཁོང་ཁྲོ་ཅོས་ཏེ་སྙིང་པོ་ཞིག་ཅང་མི་རུག་ག། དོན་དག་ཞིག་ཅང་མི་རུག་ག། དོན་མེད་ཅིག་གི་རང་གི་ཅིག་གི་གཉིད་སྐྱིད་པོ་མེད་པ། དེ་ནས་ཅིག་གི་ཟས་ཞིམ་པོ་མེད་པ་ཆགས་ནོག་པ། ཧྲོ་ཞིག་ཡོང་ན་ག་ནས་ཁར་ཇི་ཞིམ་པོ་ཡོང་བ། གཉིད་པོའང་ག་ནས་སྐྱིད་པོ་ཡོང་བ་ཡོང་བ་མ་ནོག། སོང་པ་སང་ཁོང་ཁྲོ་ཅོས་ཏེ་ཡང་སྙིང་པོ་ཞིག་ཅང་ཕན་ཐོགས་ཤིག་མི་རུག་ག། སོང་པ་སང་ད་ཅིག་གི་འདྲེ་འོག་བསམ་སྟེ་ཧ་ལ་བཟོད་པ་སྒོམ་མ་ཟེར་ཏེ་གནོད་བྱེད་ལ་ཇི་མི་སྙམ་པ་ཟེར་ཅིག་ན་འདུག་ག། ད་ཁྱད་མི་རུག། འདྲེ་འོག་འདྲེ་འོག་ད་ང་རང་ཕམ་ཁ་ནན་བཏང་པ་འདྲེ་འོག་བསམ་སྟེ་འདུག་ན། ཕན་ཐོགས་པའང་དེ་ཆེ་ནོག། མི་ཚེའང་དེ་སྐྱིད་པོ་ནོག། ང་དང་མི་ཚེ་བོ་ཙམ་ཞིག་འདུག་རྒྱུ་ཡོད་ཀྱག་མེད་ཀྱག་པ། ཉི་མའི་སྐར་མ་ཙམ་ཡིན་ནོག་པ། སྲིད་གསུམ་མི་རྟག་སྟོན་ཀའི་སྤྲིན་དང་འདྲ། འགྲོ་བའི་སྐྱེ་འཆི་མཁའ་ལ་ལྟ་དང་མཚུངས། འགྲོ་བའི་ཚེ་གྲོགས་ནམ་མཁའི་གློག་འདྲ་སྟེ། རི་གཟར་འབབ་ཆུ་བཞིན་དུ་མྱུར་མགྱོགས་འགྲོ། གསུངས་མཁན་ནང་བཞིན་ང་དང་མི་ཚེ་བོ་ཁྱེར་ཏེ་ན་མ་དེ་ནི་ཅིག་རྒྱུག་ཆུ་ནང་བཞིན་ལ་ཡིན་ཅིག་འདུག་ག། རྒྱུག་ཆུ་དེ་ལ་ལྟ་ན་ག་ཏོ་རང་དབང་ཅིག་མ་ནི་མེད་ཀྱག། དེ་ཙོགས་ཤིག་ལ་བར་ཞིག་ལ་དེ་ནི་ཅིག་མ་ནི་མ་རྒྱུག་ག་འདུག་ཅེས་ཤིག་རང་དབང་མི་རུག་ག། ཁོ་མ་ནི་ཆེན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 ། སྐད་ཅིག་སྐད་ཅིག་སྐད་ཅིག་ལ་ཁོ་ཆེན་ཆེན་ཆ་རུག། དེ་ན་ནང་བཞིན་ང་དང་མིའི་མི་ཚེ་བོ་ལོ་ཞག་ཟླ་བ་དེ་ནས་ཅིག་སྐར་མ་སྐར་ཆ་རེ་རེ་ནས་རེ་རེ་བཅོས་ཏེ་ཚར་རིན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 ་ཤི་ཡ་ལ་ཐག་ཉེ་ཉེ་ཉེ་སོང་སྟེ་ནོག། སོང་པ་སང་ང་དང་སྡིག་པ་ཞིག་བསགས་ཏེ་ཡང་སྙིང་པོ་ཞིག་ཅང་མ་སོང་བ། ཧྲོ་ཞིག་བཅོས་ཏེ་ཡང་སྙིང་པོ་ཞིག་ཅང་མ་སོང་བ། ད་དེ་སང་འདྲེ་འོག་བསམ་བསམ་ཅིག་ག་ལ་ཁྱད་མི་རུག་བསམ་སྟེ་ཕམ་ཁ་ང་རང་ནན་བཏང་བསམ་སྟེ་བསམ་དགོས་བསམ་དགོས། ད་དེ་རེད། ད་ཅིག་ཆགས་པ་དང་ཞེན་པ་ཟེར་ཏེ་འདུག་ག། ད་དེ་བོ་ང་དང་སྤང་ཐུབ་པ་ཞིག་བཅོ་དགོས་བསམ་འདུག། ད་དེ་ནས་ད་མདོར་བསྡུས་བཏང་ན་ད་དེ་ནས་ཅིག་གི་ད་ཆགས་ཞེན་གཉིས་པོ་དེ་བོ་ཉོན་མོངས་པ་ཡིན་ནོག་པ། ད་དེ་ལྟ་བུའི་ལས་རྣམ་པ་སྣ་ཚོགས་ཤིག་བསགས་ནོག་ཆགས་ཞེན་གཉིས་ཀྱི་སྒོ་ནས། དེ་བསགས་པའི་འབྲས་བུ་དེ་ལ་ལས་ངན་པ་ཞིག་བསགས་ན་འབྲས་བུ་ངན་འགྲོ་ཟེར་རིན་ཅིག་ན་ཡོད་ཀྱག་དམྱལ་བ་ཡི་དྭགས་དུད་འགྲོ་ཟེར་ཏེ་ད་དེ་ཟུག་ཞིག་ལ་སྐྱེ་ཡིན་ནོག་ད་ལས་བཟང་པོ་ཞིག་བསགས་ཏེ་ཡོད་ན་དེའི་འབྲས་བུ་བདེ་འགྲོ་ལྷ་དང་མི་ཡི་ལུས་རྟེན་ཅིག་ལ་ང་དང་སྐྱེ་ཐུབ་པ་ནོག་པ། ད་དེ་ལ་ལས་རྒྱུ་འབྲས་ཟེར་ཏེ་ཟེར་ར་ནོག་མདོར་བསྡུས་བཏང་ན་ང་དང་ནང་པ་སངས་རྒྱས་པ་ཚང་མས་ད་ཅིག་གི་ལས་རྒྱུ་འབྲས་ཟེར་མཁན་དེ་ལ་ཁས་ལེན་ཅོ་དགོས་ས་ནོག་ལས་རྒྱུ་འབྲས་པོ་རྒྱལ་ལ་ཅོས་ཏེ་ཧ་གོ་དགོས་ས་ནོག་གོ་མ་ཁོ་རང་། ད་ཅིག་གི་ཤི་བའི་ལམ་ལ་ཆ་ཟ་ནི་ད་རང་དང་མཉམ་པོ་ཁུར་ཅེས་ཅི་འདུག་འོ་ད་ལས་བཟང་ངན་གཉིས་པོ་མ་ནི་ཡང་གཞན་ཅང་ཁུར་རྒྱུ་མི་རུག་ག་འོ་ལས་བཟང་ངན་གཉིས་པོ་ཙམ་ཐུབ་ཙམ་མེད་ནི་ང་དང་བསགས་དགོས་ས་ནོག་ད་དེ་ཀུན་ང་དང་དག་ས་གོང་དུ་ཞུ་མཁན་ཀུན་སེམས་མི་ནང་ང་བོར་ཏེ་ད་ཅིག་གི་དུས་དེ་རིང་ནས་བཟུང་སྟེ་དེ་ནས་ཅིག་གི་ཆགས་པ། དེ་ནས་ཅིག་གི་མར་ཕབ་ཅོ་ཅེས་སི་བསམ་པ། དེ་ནས་ཅིག་གི་ཁོང་ཁྲོ་སྐྱེ་ཅེས་པོ་དེ་ནས་ཅིག་གི་ཙམ་ཐུབ་ཙམ་ཉན་ནས་སྤང་ཅེས་སི་བསམ་པ། དང་ཅིག་ད་ཅིག་གི་དེ་རིང་ནས་ད་མི་ཅོ་ཡི་ཆགས་པ་མི་སྐྱེ་ཡི་ཁོང་ཁྲོ་མི་ཅོ་ཡི་བསམ་སྟེ་བསམ་དགོས་ས་ནོག་པ། ད་ཅིག་གི་ཆགས་པ་དང་སྡང་བ་གཉིས་ཀའི་བཞག་སྟེ་ང་དང་སེམས་ཅན་ལ་གནོད་པ་སྐྱལ་ལེན་ཅིག་ནང་འདུག་སྟེ་ནོག་མ་འགྲིག་ག་ནོག་དེ་ཆོས་དང་འགལ་སོང་སྟེ་ནོག་ཆོས་ནི་མདོར་ན་མི་འཚེ་བ་ཟེར་ཏེ་མདང་མ་ཞུས་ས། ཆོས་ཟེར་མཁན་པོ་འཚེ་བ་མེད་པ་གནོད་པ་མེད་པ་ཞིག་ལ་ཡིན་ནོག་ང་དང་ཆགས་པ་ཞིག་ཡོད་སོང་ན་སྡང་བ་ཞིག་ཡོད་སོང་ན་ཁོ་རང་བཞིན་ནི་སེམས་ཅན་ལ་གནོད་པ་སོང་ཚར་ཏེ་ནོག་དེ་མེད་པ་ཅོ་དགོས་ས་ནོག་པ། དེ་མེད་པ་སོང་ན་ཆགས་སྡང་གཉིས་པོ་མེད་སོང་ན་རང་བཞིན་ནི་དགེ་བ་ཡིན་ནོག་གནོད་པའང་ཡོང་ཅེས་སང་མ་ནོག་སེམས་ཅན་ལ། དེའི་ཀ་ནས་ང་དང་ཆོས་རྣམ་པར་དག་པ་ཞིག་འགྲུབ་སོང་སྟེ་ནོག་པ། ད་ཤི་བའི་དུས་ལ་སླེབས་ཟ་ནི་དེ་ནས་ཅིག་གི་འཇིགས་དང་འཇིགས་དགོས་ཤེས་མེད་ཀྱག་པ། དེ་ནས་ཅིག་གི་ཅིའི་འཇིགས་ཟེར་སྡིག་པ་ཁོ་རང་མ་བསགས་དོགས་པ་ང་དང་འཇིགས་དགོས་ཤེས་སང་མེད་དེ་ནོག་པ། འོ་ད་དེ་ནས་ཅིག་གི་རབ་བྱུང་ན་ད་ཅིག་གི་རྒྱལ་ཤོག་པོ་ད་ཅིག་གི་ང་དང་ཤི་ཟ་ནི་དེ་ནས་ཅིག་གི་མ་ནི་དགའ་བ་སྒོམས་ཏེ་ཧ་ལ་ད་ཡི་ཀ་ནི་ཤི་ཟ་ནི་ཅིག་གི་བདེ་བ་ཅན་ནི་ཞིང་ཁམས་ལ་ཆ་ཅེས་ལ་ནི་ང་མ་ནི་ཐེ་ཚོམ་ཁོ་རང་མེད་བསམ་བསམ་ཅིག་དགོས་ས་ནོག་པ། ང་དང་མི་ཁ་ཅིག་ཆོས་པ་རྣམ་དག་ཀུན་དེ་ནས་ཅིག་གི་ཤི་ཟ་ནི་ཅིག་གི་སངས་རྒྱས་འོད་དཔག་མེད་ཁོ་རང་དངོས་སུ་མཇལ་འདུག་ཟེར་ར་ཙོགས། སངས་རྒྱས་འོད་དཔག་མེད་དེ་དེ་ནས་ཅིག་གི་ཞིང་ཁམས་ལ་ཁྲིད་དེ་ཁྱེར་བའི་སྣང་བ་ཤར་བ་ལྟ་བུ། ད་དེ་ཟུག་ཞིག་མང་པོ་ཡོང་ང་ནོག་ཆོས་རྣམ་པར་དག་པ་སྒྲུབ་མཁན་ཀུན་ལ་དེ་ཀུན་རབ་ཡིན་ནོག་ད་དེ་ཟུག་ཞིག་བྱུང་མ་ཐུབ་ན་ཡང་དེ་ནས་ཅིག་གི་ང་དང་ཅི་ཟེར་ཅན་ད། སྐྱེ་བ་ཕྱི་མ་ལ་དེ་ནས་ཅིག་གི་ད་ངན་སོང་གི་སྡུག་བསྔལ་པོ་མྱོང་མ་དགོས་ས། དེ་ནས་ཅིག་གི་མིའི་ལུས་རྟེན་བཟང་པོ་ཞིག་ཐོབ་སྟེ། འོ་ད་དེ་ནས་ཅིག་གི་མིའི་ལུས་རྟེན་བཟང་པོ་ཐོབ་སྟེ། དེ་ནས་ཅིག་གི་ད་ཆོས་སྒྲུབ་པའི་ལུས་རྟེན་བཟང་པོ་ཞིག་ཐོབ་ཅེས་སི་དེ་ནས་ཅིག་གི་ང་དང་ད་འབྲིང་པོ་ད་དེ་ཟུག་ཞིག་ཡོང་དགོས་ས་ནོག་པ། ད་དེ་ནས་ཅིག་གི་རབ་པོའང་མ་བྱུང་འབྲིང་པོའང་མ་བྱུང་ན་ནི་ད་ཅིག་གི་ཐ་མ་བོ་ཁྱེར་ཏེ་ན་དེ་ནས་ཅིག་གི་ད་མ་དེ་ནས་ཅིག་གི་ངན་སོང་ལ་ཆ་ཅེས་མ་ནི་མེད་ཀྱག་མི་སྡིག་ཅན་ཀུན་ལ་ནི་ཅིག་གི་དམྱལ་བ་ད་ཅི་གོང་དུ་ཞུ་བ་ཙོགས་ལ་དེ་ལ་བར་དོ་མ་ནི་མེད་དེ་ནོག་པ། འོ་ད་དེ་ནས་ཅིག་གི་ཞིང་ཁམས་མ་ཆ་ནོག་པ་མ་ངན་སོང་བ་ཆ་ནོག་པ་མི་ལུས་ཐོབ་པ་ནོག་པ་ཐེ་ཚོམ་མ་ནི་མེད་ཀྱག་མི་སྡིག་ཅན་ཀུན་ལ་དེ་ནས་ཅིག་གི་དེ་ན་མ་ལ་དེ་ནས་ཅིག་གི་མ་ངན་སོང་བ་དེ་ནས་ཅིག་གི་དམྱལ་བ་ཡི་དྭགས་དུད་འགྲོ་ཀུན་ནི་ནང་སྡུག་བསྔལ་མྱོང་དགོས་ས་ནོག་གསུངས་པ་སང་། ད་ཅིག་ཐ་མ་ད་ང་དང་ག་ནས་ག་ནས་དེ་ནས་ཅིག་གི་ད་རབ་པོ་མ་བྱུང་ན་འབྲིང་ཞིག་ད་ངས་ག་ནས་མེད་ཐོབ་བཅུག་གི་ནི་བསམ་སྟེ། དེ་ནས་ཅིག་གི་ཆོས་རྣམ་པར་དག་པ་ཞིག་སྒྲུབ། སེམས་ཅན་ལ་གནོད་པ་མ་བཅོ། མ་ཎི་རིགས་བཏོན། བཛྲ་གུ་རུ་བཏོན། སེམས་བཟང་པོའི་ཐོག་ནས་ཀུན་སློང་བཟང་པོའི་ངང་ནས་བཏོན་དགོས་ས་ནོག་འོ་དེ་སོང་ང་། འོ་ད་དེ་ནས་ཅིག་གི་ད་མདོར་བསྡུས་བཏང་ན་ད་འབྲིང་པོ་ང་དང་མང་ཆེ་དེ་ནས་ཀ་ཆ་ནོག་ང་དང་ད་དེ་ནས་ཅིག་གི་ཅི་ཟེར་ཞིན་ད་ཤི་ཟ་ནི་འགྱོད་པ་མེད་པ་ཞིག་ཅོ་ཅེས་ས་ལ་འགྱོད་པ་མེད་པ་ཅོ་ཅེས། ད་ངའི་མི་ཚེ་ནང་དེ་ནས་ཅིག་གི་སྡིག་པའང་དེ་ཙམ་ཅིག་ཚབས་ཆེན་པོ་ཞིག་བསགས་ཏེ་མེད། ད་ཅིའི་ནང་ང་ངན་སོང་ལ་ད་མ་ནི་ཆ་ཅེས་མེད། འོ་ད་དེ་ནས་ཅིག་གི་ཞིང་ཁམས་མི་ནང་ཆ་མ་ཐུབ་ན་ཡང་སྐྱེ་བ་བཟང་པོ་ཞིག་ད་ང་ཏན་ཏན་ཐོབ་ཅེས་ཡོད་དེ་བསམ་སྟེ་དེ་ཟུག་ཞིག་གི་ད་སེམས་མི་ནང་ཡོང་དགོས་ས་ནོག་ད་རང་རང་སོ་སོའི་སེམས་མི་ནང་ག་ཟུག་ཞིག་འདུག་རང་གི་སེམས་ལ་དྲི་དགོས་ས་ནོག་ང་ཐར་པ་སངས་རྒྱས་སི་གོ་འཕང་ཞིང་ཁམས་ཞིག་ག་ཆ་ཅེས་འདུག་ག་མི་རུག་ང་འབྲིང་ཞིག་ག་ཆ་ཅེས་ཡིན་ནི་མན། ད་ང་ཐ་མ་ཞིག་ལ་ཆ་དེ་བསམ་ན་གཞན་སུ་ལའང་དྲི་དགོས་ཤེས་མེད་ཀྱག་རང་རང་སེམས་ལ་དྲིས་སང་ཆ་པ་ད་ཆ་ནོག་པ། ཞིང་ཁམས་ལ་ཆ་ཅེས་སི་གྲ་སྒྲིག་ཅིག་བཅོས་ཏེ་ཡོད་དམ་མེད་ཅི་ཤེས་ཡ། འོ་ད་དེ་ནས་ཅིག་གི་འབྲིང་པོ་སྐྱེ་བ་ཕྱི་མ་ལ་ལུས་རྟེན་བཟང་པོ་ཐོབ་ཅེས་སི་གྲ་སྒྲིག་ཅིག་བཅོས་ཏེ་ཡོད་དམ་མེད་ཅི་ཤེས། ཡང་ན་ནི་ཐག་བཅད་དེ་མ་ནི་དམྱལ་བ་ཆ་ཅེས་སི་གྲ་སྒྲིག་བཅོས་ཚར་ཏེ་ཡོད་ད་ཡི་ཅི་ཤེས་ཧ་ལ། དེ་རང་རང་སོ་སོའི་སེམས་མ་དྲིས་ན་རང་ངི་ཧ་གོ་བ་ནོག་དེ་རེད། ད་མདོར་བསྡུས་བཏང་ན་ཤི་ཅེས་ལ་འཇིགས་པ་མེད་པ་ཞིག་འོ་ད་དེ་ནི་ཅིག་གི་འགྱོད་པ་མེད་པ་ཞིག་ང་ཏང་ཅོ་དགོས་ས་ནོག་པ། ད་དེ་དག་ས་ང་ཏང་གསོན་ཏེ་ཡོད་ཟ་ནི་མི་དཀར་པོ་བ་འདུག་ཟ་ནི་མ་ཤི་ཡ་འདུག་ཟ་ནི་དེ་ནི་ཅིག་གི་ཆོས་སྒྲུབ་ཅེས་ལ་བརྩོན་དགོས་ས་ནོག་ཆོས་ཟེར་ན་སེམས་ཅན་ལ་གནོད་པ་མི་ཅོ་ཅེས་པོ་ཆོས་གསུངས་ཏེ་ནོག་པ། འོ་ད་དེ་ཟུག་ཞིག་གི་ང་ཏང་གྲ་སྒྲིག་པོ་མི་ཚེ་ནང་ཅོ་དགོས་ས་ནོག་ད་དེ་ལ་དེ་ནི་ཅིག་གི་འཆི་བ་ལམ་དུ་སློང་བ་ཟེར་མི་རུང་བ། འོ་དེ་ཟེར་ད་ཤི་ཅེས་ལ་འཇིགས་པ་མེད་པ་ཞིག་ལ་འཆི་བ་ལམ་དུ་སློང་བ་ཟེར་ཏེ་ཁོ་ནའང་འགྲིག་ག་འགྲོ། ད་ཅིག་གི་ཤི་ཅེས་ལ་འཇིགས་པ་དང་འཚེར་སྣང་མེད་པ། ད་ཤི་ཅེས་པོ་དེ་ནི་ཅིག་གི་རང་ངི་ལམ་ཞིག་ལ་བསྟན་ཏེ། འོ་ད་ཅིག་ཆ་མཁན་ཙོགས་ཤིག་ལ་བསམ་སྟེ། འོ་ད་ཅིག་དག་ས་གསོན་ཏེ་འདུག་ཟ་ནི་གོང་དུ་ཞུ་མཁན་ནང་བཞིན་ལ། ཆགས་པ་དང་སྡང་བ་ཟེར་མཁན་པོ་ད་ཙམ་ཐུབ་ཙམ་ཉན་གྱི་ང་ཏང་སྤང་ཡིན་ཅིག་ན་ཆགས་པ་བཞིན་ཅིག་འདུག་ག། དེ་ནི་ད། ད་ཆུ་ཚོད་དང་པོ་སོང་ཚར་ཏེ་ཅིག་འདུག་ག། ད་ཅིག་གི་ཤོ་ལོ་ཀ་གཅིག་ལ་དེ་ཙམ་མང་པོ་འགོར་སོང་འདུག། ད་དེ་ནི་ཅིག་གི་ཡང་ང་ཏང་དེ་ནི་ཅིག་གི་ཞག་མ་ལྔའི་རིང་ལ་དེ་ནི་ཅིག་གི་ཨི་ཀ་ནི་ང་ཏང་བར་དོ་བོ་ཀུ་ལེ་ཀུ་ལེ་བཅོས་ཏེ་ཞུ་ཅེས་ཟེར་ནོག། དེ་ནི་ཅིག་གི་ཁོ་ཅིག་གི་དག་ས་དེ་ནི་ཅིག་གི་ཚར་ཅེས་སི་ཕི་ཡ་མགྱོགས་པ་མགྱོགས་པ་བཤད་ཟེར་ན་ཁོ་བཤད་ཉན་ཅེས་ཟེར་ནོག། དེ་ཅིག་མདོར་བསྡུས་མདོར་བསྡུས་བཅོས་ཏེ་བཤད་ན་ཁོ་ཚར་ཆ་ནོག། མགྱོགས་པ་ཞིག་བཤད་དེ་དེ་ནི་ཅིག་གི་ཉན་མཁན་ཀུན་ནའང་དེ་ནི་ཅིག་གི་དེ་ཙམ་ཞིག་ཧ་མ་གོ་ན་ཕན་ཐོགས་ཤིག་མ་སོང་བ། ད་ཅིག་ཙ་པིག་ཞིག་ད་ཅིག་གི་ད་དྲང་པོ་མ་ཟེར་བའི་ངས་ཡང་དེ་ཙམ་ཇག་སྤིག་ཅང་ཤེས་ས་མེད་པ་ཡིན་ན་ཡང་ཅིག་གི་བླ་མ་གོང་མའི་གསུང་མཁན་ཀུན་དེ་ནི་ཅིག་གི་ད་དཔེ་ཆའི་ནང་ཁོ་གསུངས་ཏེ་ཡོད་པ་སང་ད་དེ་ལ་དེ་ནི་ཅིག་གི་ད་འགྲེལ་བཤད་དེ་ནི་ཅིག་གི་ད་ཐ་ལ་ཐོ་ལེ་ཞིག་ཟེར་ཅེས་མ་ན་ང་ཏང་། འོ་ད་དེ་ཟུག་ཞིག་ད་ཅིག་མདོར་བསྡུས་ཤིག་ཙ་པིག་རིག་ད་ང་ཏང་མི་ད་ཅིག་གི་ལས་དང་པོ་པ་ཀུན་ལ་དམིགས་བསལ་བཅོས་ཏེ་ཧ་ལ་ད་ཅིག་གི་ཤེས་མཁན་ཀུན་ད་ཅིག་གི་འཕགས་པའི་དགེ་འདུན་རེད། ད་ཅིག་གི་བཙུན་པ་བཙུན་མ་རེད། ད་དེ་ཀུན་ད་ཤེས་ས་ནོག། མ་ནི་མི་ཚེ་གང་པོ་དེ་ནས་ཆོས་སྐོར་རང་བཅོ་ཡིན་ཅིག་ནང་འདུག་ཟེར་ནོག། ང་ཏང་ད་ཅིག་དམིགས་བསལ་ལས་ཅིག་ནི་སྐྱེ་བོ་ཕལ་པ། འོ་ད་ཅིག་གི་སྐྱེ་བོ་ཕལ་པའི་ནང་ད་ཅིག་གི་ཤེས་མཁན་ཡོད་ཀྱག་མ་ནི་ཁྲིག་ཁྲིག་ཁྲག་ཡོད་ཀྱག་མ་ནི་ཤེས་མཁན། ཡིན་ན་ཡང་ད་མ་ཤེས་མཁན་ཡང་མི་རེ་རེ་གཉིས་གཉིས་རྨོངས་པ་རིགས་ཡོད་ན་དེ་ཀུན་ཅིག་གི་ཡང་ཧ་གོ་བཅུག་ཅེས་སི་ཕི་ཡ་མ་ནི་ཅིག་གི་ཀུ་ལེ་བཅོས་ཏེ། འོ་ད་དེ་ནི་ཅིག་གི་ང་ཏང་རང་ཡང་ཅིག་གི་ཁ་སྐད་དེ་ནང་ཀུ་ལེ་བཅོས་ཏེ་ཟེར་ན་དེ་ནི་ཅིག་གི་ཡང་ཅིག་སེམས་མེད་ནང་ཡང་བོར་ཐུབ་པ་ཡོང་བ་ནོག་ག། ད་ནི་དེ་ཟུག་ཞིག་ཡང་མ་བཤད། ད་དེ་ནི་ཅིག་གི་རྫིག་པོ་ཞིག་ལ་མཉམ་པོ་མ་ནི་ཚིག་འགྲེལ་ཁོ་རང་ན་ཅི་ཞིག་ཡོད་ན་དེ་ན་ཟེར་རིན་ཆ་ན་ནི་ཧའང་གོ་ཅེས་མ་ནོག་ག། དེ་ནི་ཅིག་གི་ཧ་མ་གོ་བའི་ཕན་ཐོགས་ཞིག་ཡང་མ་སོང་བ། ངས་ཆུ་ཚོད་གཅིག་ཙམ་ཅིག་འཕྲོ་བརླག་བཏང་ཟེར་ནོག་ག། དེ་སང་ཆུ་ཚོད་གཅིག་གི་རིང་ལ་ཅིག་གི་བཛྲ་གུ་རུའི་གཟུངས་སྔགས་བསགས་སྒྲུབ་བཅོས་ན་ང་ཏང་བཛྲ་གུ་རུའི་གཟུངས་སྔགས་གྲངས་ཀ་ང་ཏང་ཐོབ་པའི་ཅིག་ནང་འདུག་ག་ནོག་ག། ད་ཡིན་ན་ཡང་ཅིག་གི་དག་ས་ཡང་ཙ་པིག་རིག་ཡང་ཅིག་གི་བཤད་དེ་འདུག་ན་མི་ཀུན་ལ་ཧ་ཞིག་གོ་ན་ནི་ཅིག་གི་དེ་བས་ཀྱང་དེ་ནི་ཅིག་གི་ཕན་ཐོགས་ཆེ་ཡང་ཡོང་བ་ནོག་བསམ་སྟེ་ད་ཅིག་གི་ངའི་ནང་ཟུག་གི་ད་མ་བཤད་དེ་ཅིག་ནང་འདུག་ཟེར་ནོག། སོང་པ་སང་ཐོ་རེ་ཡང་ང་ཏང་ཡི་འཕྲོ་མཐུད་དེ་ང་ཏང་ཐོ་རེ་སྔ་མོ་ཞུ་ཅེས་ཟེར་ནོག། སོང་པ་སང་དེ་ནི་ཅིག་གི་དེ་རིང་ཡང་ཁ་ཅིག་ལ་དཔེ་ཆ་ཁུར་ཏེ་ཡོང་ཅེས་མ་སོང་བ་ཡོད་འགྲོ། དེ་ནི་ཅིག་གི་ཐོ་རེ་ནི་ཅིག་གི་ཞལ་འདོན་ཕྱོགས་སྡེབ་པོ་དེ་ནི་ཅིག་གི་ནམ་རྩིས་སྐྱོད་ན་དེ་ན་དེ་ནི་ཅིག་གི་བར་དོའི་སྨོན་ལམ་པོ་ཡོད་དེ་ནོག། དེ་ནི་ཅིག་གི་དེ་དཔེ་ཆ་ལྟས་ཏེ་ལྟས་ཏེ་ང་ཏང་ཉན་ནིན་ཉན་ནིན་ཆ་ན་དེ་ནི་ང་ཏང་ཧ་གོ་མང་རིག་ཡོང་ནོག་ག། ཧ་གོ་མང་རིག་ཡོང་ནོག། སོང་པ་སང་དེ་ནི་ཅིག་གི་ང་ཏང་ཅི་ཟེར་ཆེན་ཐོ་རེ་ནི་ཕར་ལ་དེ་འཕྲོ་མཐུད་དེ་ཞུ་ཅེས་ཟེར་ནོག། ད་རུང་ང་ཏང་ཞག་མ་ལྔ་དྲུག་ཅིག་གི་རིང་ལ་བཛྲ་གུ་རུའི་གཟུངས་སྔགས་བསགས་སྒྲུབ་བཅོ་ཅེས་ཟེར་ནོག། ཉི་མའང་སལ་ཅེས་ཟེར་ནོག། ཕི་ཏོག་མཚན་ལའང་སལ་ཅེས་ཟེར་ནོག། དེ་ནི་ཅིག་གི་མཚན་ལའང་དེ་ནི་ཅིག་གི་བཛྲ་གུ་རུའི་གཟུངས་སྔགས་ཡི་ས་ག་ཨི་ག་ང་ཏང་ཆུ་ཚོད་དེ་ནི་ཅིག་གི་10་པ་14་ཞིག་ཚག་པ་ས་ག་ནོག། སོང་པ་སང་དེ་ནའང་དེ་ནི་ཅིག་གི་ཚང་མ་ད་ཅིག་གི་ཐག་རིང་ཡོད་མཁན་ནི་ཅི་ཤེས་ད་ཅིག་གི་ལས་ཉེ་འཁོར་ལ་ཡོད་མཁན་ཀུན་དེ་ནི་ཅིག་གི་དེ་དུས་སྐབས་ཀུན་དེ་ནི་ཅིག་གི་ཟུམ་སྟེ་དེ་ནི་ཅིག་གི་ཕེབས་པ་མཛད་ཅེས་ཟེར་ནོག། མདང་ཙོགས་ཤིག་ལ་ཡིན་ན་ང་ཏང་མར་མེ་སྨོན་ལམ་དེ་ནི་ཅིག་གི་ཕུལ་ལ་མཛད་དེ་ནོག། ཀ་བོ་དེ་ནི་ཅིག་གི་མདང་ཉི་མ་ཟེར་མཁན་ནང་བཞིན་ལ་ང་ཏང་ཕྱི་རྒྱལ་ལས་དེ་ནི་ཅིག་གི་ཨོ་སི་ཀྲེ་ལི་ཡའི་ཡུལ་ལ་དེ་ནི་ཅིག་གི་སེམས་ཅན་དེ་ནི་ཅིག་གི་དུང་ཕྱུར་མང་པོ་ཞིག་མ་ནི་ཅིག་གི་གསོན་ཏེ་ དེ་ནས་ཅིག་གི་མཐོང་མཁན་ནི་སེམས་ཅན་མ་མཐོང་བའི་སེམས་ཅན་མང་པོ་ཞིག་གི་མེར་སྲེག་སོང་སྟེ་ནོག། དེ་ཀུན་ནི་ཕི་ཡ་ང་དང་མར་མེ་སྨོན་ལམ་མདང་ཕུལ་ཏེ་ནོག། དེ་ནས་ཅིག་གི་ད་ཅི་ཟེར་ཅེན་ད་རུང་ཡིན་ན་ཡང་ང་དང་ཕི་ཏོག་ཕི་ཏོག་རིམ་ཟ་དེ་ནས་ཅིག་གི་དེ་ཀུན་ནི་ཕི་ཡ་སྨོན་ལམ་རིགས་བཏབ་སྟེ་དག་ས་ཡོང་ངན་ཅིག་ནང་ཡོད་མཁན་ནི་ད་ཅིག་གི་གནོད་པ་དེ་ནས་ཅིག་གི་ནད་ཡམས་དེ་ཐམས་ཅད་ནས་དེ་ནས་ཅིག་གི་སྲུང་སྐྱོབ་པའི་ཕི་ཡ་ང་དང་ཨི་ཀ་ལྷག་པར་དུ་ད་ཅིག་གི་ཚ་ནི་རིམས་པོ་ང་དང་ཕུལ་ཅེས་ཡིན་ནོག། སོང་པ་སང་ཚང་མ་ཉི་མའང་ཕེབས་པ་མཛད། ཕྱི་རུའང་ཕེབས་པ་མཛད། ང་དང་དག་ས་དུས་སྐབས་རྒྱལ་ལ་ཐོབ་སྟེ་ནོག། ཆོས་ཅོ་ཅེས་སི་སྐབས་ཅིག་ཐོབ་སྟེ་ནོག། དག་ས་གོང་དུ་ཞུ་མཁན་ནང་བཞིན་ལ་ད་དག་ས་མ་ཅོས་ན་ནམ་ཅོ་ཡིན་བསམ་སྟེ་ཧ་ལ་འོང་དེ་ཟུག་ཞིག་བསམ་སྟེ་ང་དང་དུས་པོ་འཕྲོ་བརླག་མ་བཏང་ང་། གཉིད་པོ་ཙམ་ཞིག་བཏང་ན་ང་ཏོ་ད་ཅིག་གི་ཆུ་ཚོད་11ཞིག་ནས་གཉིད་བཏང་ན་འགྲིག་ག་ནོག། 11 12 11 ཆུ་ཚོད་5པོ་ལྔ་ཐོག་དྲུག་པ་བདུན་པ་ཞིག་ཚག་པ་ཆུ་ཚོད་7་8ཅིག་གཉིད་བཏང་རྒྱུ་འདུག། ད་དེ་གཉིད་བཏང་རྒྱུ་བྱུང་ན་འགྲིག་སྟེ་ནོག། མང་པོ་ཞིག་གཉིད་བཏང་ན་ནི་མི་ཚེའང་འཕྲོ་བརླག་སོང་སྟེ་ནོག། དྲང་པོ་མ་ཟེར་བའི་ང་དང་བསམ་པ་བཏང་ན་ག་ཏོ་ཅིག་གི་དཔེར་ན་མི་ཞིག་དེ་ནས་ཅིག་གི་ཆུ་ཚོད་12ཞིག་གཉིད་བཏང་མཁན་ཅིག་ཡོད་ན་དཔེ་ཞིག་བོར་ན་ཡ་ཆུ་ཚོད་12ཞིག་གཉིད་བཏང་མཁན་ཅིག་ཡོད་ན་དེ་མི་བོའི་ཟླ་བ་གཅིག་གི་ནང་ཞག་མ་15པད་གཉིད་དེ་ན་བཏང་སྟེ་ནོག། སོང་བ་ད་པད་མི་ང་དང་མི་ཚེ་བོ་ཞག་མ་15འཕྲོ་བརླག་སོང་སྟེ་ནོག། ད་དེ་ན་ཅོས་ཏེ་ལོ་གཅིག་ལ་རྩིས་ན་ག་ཏོ་མི་ཞག་མ་ཆུ་ཚོད་12རེ་གཉིད་བཏང་མཁན་ཅིག་མི་ཞིག་ཡོད་ན་ལོ་གཅིག་གི་ནང་ཟླ་བ་དྲུག་པད་གཉིད་ལ་སོང་སྟེ་ནོག། ད་དེ་ན་ནང་བཞིན་ཅོས་ཏེ་རྩིས་རུག་བཏང་བཏང་ཆ་ན་ནི་དེ་ནི་ཅིག་ད་ཁ་ཅིག་ད་ཆུ་ཚོད་12སང་མང་གཉིད་བཏང་མཁན་ནང་ཡོང་འདུག་ག། ད་དེ་གི་ང་དང་མི་ཚེ་འཕྲོ་བརླག་སོང་སྟེ་ནོག། ན་འཇིག་རྟེན་ནི་དེ་ནི་ཅིག་གི་བྱ་བའི་ལས་ཞིག་ཡང་མ་འགྲུབ། ཡ་དེ་ནི་ཆོས་ཞིག་ཡང་མ་འགྲུབ། སོང་པ་སང་ད་ང་དང་མི་ཚེ་དེ་མང་པོ་ཞིག་དེ་ཟུག་ཞིག་གི་འཕྲོ་བརླག། ད་ཁོ་གཉིད་པོ་དེ་ནི་ཅིག་གི་ཆུ་ཚོད་5་6འདི་དེ་ཆ་ན་འགྲིག་སྟེ་ཅི་འདུག་ག། དེ་སང་མང་ཞིག་ང་དང་ཅི་གཉིད་ལོག་དགོས་ཤེས་ཤིག་ཡང་མི་རུག་ག། འོང་སོང་ད་དེ་བསམ་པ་བཏང་དགོས་བསམ་ན་ད་དུས་པོ་ག་ཟུག་ཞིག་ལ་འཕྲོ་བརླག་ཆ་རུག། འོང་རྫོགས་ཆ་རུག་བསམ་སྟེ་བསམ་པ་བཏང་སྟེ་ང་དང་ཆོས་རྣམ་པར་དག་པ་ཞིག་སྒྲུབ་ཅེས་བརྩོན་འགྲུས་ཅོ་དགོས་བསམ་ན། ད་དེ་ཙམ་གྱིས་དེ་རིང་གི་འགྲིག་སོང་། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས།